ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ມື້ນີ້ກະຍັງພໍມີເວລາເນາະ, ກະບໍ່ໄດ້ມາຮ່ວມສົນທະນາຫຼາຍມື້ເຕີບນະ. ມື້ນີ້ກໍຈະມາຮ່ວມກັນສົນທະນາປາໄສທຳມະນຳກັນ. ຍາດໂຍມທ່ານໃດທີ່ເຂົ້າມາແລ້ວ ຊ່ອຍຄອມເມັນມາແດ່ເດີວ່າໄດ້ຍິນສຽງບໍ່. ໜ້າຈະພໍໄດ້ຍິນເນາະ. ຫາກທ່ານໃດເຂົ້າມາແລ້ວກໍຊ່ອຍຄອມເມັນມາໃຫ້ນຳວ່າ ໄດ້ຍິນສຽງຊັດເຈນດີບໍ່? ຈະເລີນພອນ ແມ່ອອກເຕົາ ອາຈານເຕົາຄວາມງາມເນາະ. ກາບນະມັດສະການພະອາຈານດ້ວຍຄວາມເຄົາລົບ ສາທຸ ສາທຸ ສາທຸ. ໄດ້ຍິນສຽງແຈ້ງຂ້ານ້ອຍ. ຈະເລີນພອນ ສາທຸເດີ. ແມ່ຟ້າດີເພັດໄທ ສາທຸ ຍາດໂຍມທີ່ເຂົ້າມາແລ້ວ. ໂຍມຫວັງບໍ? ກໍຢ່າລືມເນາະ ເຂົ້າມາແລ້ວກໍຊ່ອຍຄອມເມັນ ຊ່ອຍແຊໄປເປັນທຳມະທານແດ່. ຫາກທ່ານໃດມີຄຳຖາມອັນໃດອັນໜຶ່ງ ກໍສາມາດຄອມເມັນເຂົ້າມາຮ່ວມກັນສົນທະນາຖາມຕອບກັນໄດ້. ຖ້າຄຳຖາມໃດສາມາດທີ່ຈະຕອບໄດ້ ມີຄຳຕອບ ກໍຈະນຳຄຳຕອບມາເວົ້າສູ່ຟັງ. ຫາກຄຳຖາມໃດຄຳຕອບຍັງບໍ່ຊັດເຈນ ກໍຈະຍັງບໍ່ທັນໄດ້ຕອບ, ຈະຫາຄຳຕອບມາຕອບໃຫ້ໃໝ່ໃນພາຍຫຼັງເນາະ. ໂຍມແມ່ອອກນ້ອຍ ວັນວິໄລ ສຽງຊັດເຈນດີຂ້ານ້ອຍ ສາທຸ ສາທຸ. ໂຍມນິດສອນ ສຽງແຈ້ງດີຂ້ານ້ອຍ ຈະເລີນພອນ ສາທຸ. ໂຍມປູນາ ຍາດຕິທຳທາງອຳເພີນາຫວ້ານະ. ກິນນະລີ ສາທຸ ນ້ອມກາບພະອາຈານແຊັບ ເພິ່ນເອີ້ນຊື່ບໍ່ຖືກຈັກເທື່ອເດນີ້ນະ. ອາຈານແຊັບເພິ່ນ ອາຈານແຊມເນາະ ອາຈານແຊມ. ຍາດໂຍມທ່ານໃດເຂົ້າມາແລ້ວກະຄອມເມັນເຂົ້າມາເດີວ່າຟັງຈາກທາງໃດແດ່ ແລ້ວກະຊ່ອຍແຊໄປເປັນທຳມະທານ. ຈັນເພັງ ນາມມຸນຕີ ຟັງຈາກເມືອງກາສີເດີຂ້ານ້ອຍ ຊັດເຈນດີ ຈະເລີນພອນ ສາທຸ. ໂຍມແມ່ແຈນ ຍາດຕິທຳທາງຕ່າງປະເທດ ສຽງແຈ້ງດີເດີຂ້ານ້ອຍ ສາທຸ ສາທຸ. ແມ່ຟ້າດີເພັດໄທ ສາທຸ ສາທຸ. ຢູ່ປາກຊັນ ສຽງຊັດເຈນດີເດີອາຈານ ຈະເລີນພອນ. ອະນຸໂມທະນາກັບຍາດໂຍມທຸກທ່ານທີ່ເຂົ້າມາແລ້ວ. ຟ້າໃໝ່ໄທຈະເລີນ ສຽງຊັດເຈນດີເຈົ້າຂ້າ ຈະເລີນພອນ ສາທຸ. ກໍຂໍໃຫ້ມີຄວາມສຸກຄວາມຈະເລີນໃນທຸກໆທີ່ທີ່ຢູ່ເນາະ. ໂຍມຟັງຈາກຄາລິຟໍເນຍເດີຂ້ານ້ອຍ. ອໍ ຍາດຕິທຳທາງຄາລິຟໍເນຍ ເພິ່ນ ແອຣີເນາະ ໄຊສິດທິພອນ ຟັງຈາກຄາລິຟໍເນຍເດີ ເພິ່ນວ່າ ສາທຸ ສາທຸ ຂໍໃຫ້ມີຄວາມສຸກເດີ. ຍາດໂຍມທ່ານໃດເຂົ້າມາແລ້ວກະສາມາດຄອມເມັນຄຳຖາມເຂົ້າມາໄດ້ເດີ ຄອມເມັນຄຳຖາມເຂົ້າມາໄດ້ ຫຼືວ່າຖ້າມີຄຳຖາມໃດທີ່ເພິ່ນຖາມເຂົ້າມາແລ້ວ ເຮົາສາມາດຊ່ອຍກັນຕອບໄດ້ ກະສາມາດຕອບເຂົ້າມານຳກັນໄດ້. ໂຍມຕ້ອມເນາະ ສຽງແຈ້ງດີ ຟັງຈາກທ່າແຂກຄຳມ່ວນ ສາທຸ. ວີລະເພັນ ພຸດທາ ສຽງດັງຟັງຊັດ ຟັງຢູ່ຈັງຫວັດນະຄອນພະນົມຄ່ະ ສາທຸ. ທອນເພຍ ສາຂາ ຈາກນາຕານເດີ ສຽງຊັດເຈນດີຂ້ານ້ອຍ ສາທຸ ສາທຸ. ກະເປັນອັນວ່າຍາດໂຍມກະຮ່ວມກັນຟັງຢູ່ຫຼາຍທີ່ຫຼາຍບ່ອນເນາະ ຢ່າລືມເດີ ແຊໄປເປັນທຳມະທານເດ້. ຂ້ານ້ອຍຟັງມາຈາກເມືອງຄົງ ສາທຸ. ໂອ້ ຍາດຕິທຳເມືອງຄົງນະ. ໂຍມປູເປ້ ຂ້ານ້ອຍຂໍກາບພະອາຈານ ບໍ່ສະບາຍເຊົາແລ້ວບໍ່ຂ້ານ້ອຍ ສາທຸ ສາທຸ. ຮູ້ສຶກດີຂຶ້ນຫຼາຍແລ້ວເນາະ ດີຂຶ້ນຫຼາຍແລ້ວ. ແຕ່ວ່າມື້ນັ້ນກໍໄປກວດຢູ່ໂຮງໝໍ ຢູ່ວຽງຈັນ ກໍປາກົດວ່າບໍ່ເຈີອີ່ຫຍັງວ່າຊັ້ນ ກວດແລ້ວບໍ່ເຈີຫຍັງ. ອ້າວ ບໍ່ເຈີຫຍັງ ມັນຄືເຮົາຄືບໍ່ສະບາຍ? ເພິ່ນກໍມີແຕ່ເອົາຢາແກ້ປວດໃຫ້ກິນ ກໍເລີຍວ່າຈະຕ້ອງໄດ້ໄປກວດໃໝ່ຢູ່ທີ່ອຸດອນເນາະ ກໍອີກສອງສາມມື້ກໍຈະໄດ້ໄປກວດໃໝ່ຢູ່ອຸດອນ. ໂຍມແປ້ງ ຟັງຈາກຝັ່ງໄທ ກທມ ສຽງຊັດເຈນເຈົ້າຂ້າ. ສາທຸ ສາທຸ. ມານິດ ທັນທະວົງ ຟັງຈາກນະຄອນຫຼວງພະບາງ ໂອ້ ນະຄອນຫຼວງ ຂໍອະໄພ ຟັງຈາກນະຄອນຫຼວງອາຈານ. ສາທຸ ສາທຸ. ແມ່ແສງ ຢູ່ດີ ຍາດຕິທຳທາງເມືອງທ່າພະບາດເນາະ ທາງເມືອງທ່າພະບາດ ບ້ານປາກຖ້ວຍ. ຂັນຕິປາລະມີ ພະອາຈານຂໍຖາມແດ່ ການຈຳພັນສາ ພະຈຳໃນກຸຕິໜຶ່ງໄດ້ຈັກອົງຂະນ້ອຍ? ອໍ ເພິ່ນຄຳຖາມເຂົ້າມາແລ້ວກໍຕອບໃຫ້ເພິ່ນເລີຍເນາະ. ເນື່ອງຈາກວ່າປັດຈຸບັນນີ້ກໍໃກ້ເທດສະການເຂົ້າພັນສາແລ້ວນະ ກະຄູບາອາຈານຫຼາຍທີ່ຫຼາຍບ່ອນກະຈະຕຽມໂຕເຂົ້າຢູ່ຈຳພັນສາ ເຫຼືອເວລາອີກປະມານເດືອນກວ່າໆ. ເພິ່ນກໍເລີຍຖາມມາວ່າ ຈຳພັນສາໃນກຸຕິໜຶ່ງໄດ້ຈັກອົງຂະນ້ອຍ? ຄວາມຈິງແລ້ວການຈຳພັນສານີ້ນະ ເພິ່ນບໍ່ໄດ້ມີຈຳກັດໄວ້ເນາະວ່າຕ້ອງຈຳຈັກອົງ. ຫາກວ່າພະຫຼາຍ ມີກຸຕິຫຼາຍ ກະໃຫ້ຈຳອົງລະກຸດ ອົງລະກຸດໄປເລີຍ. ຫາກວ່າກຸຕິຫຼາຍໆ ພະນ້ອຍ ກະໃຫ້ຖືຈຳຢູ່ອົງລະຫຼາຍກຸຕິໄດ້ ເປັນໂຊນເລີຍ. ເອົາ ສົມມຸດກຸຕິມີ 12 ຫຼັງ ມີພະຢູ່ໃນວັດແຕ່ສີ່ອົງ ທັງສີ່ອົງນັ້ນກະແບ່ງກັນຖືຈຳ ແບ່ງກັນຖືຈຳອົງລະສາມຫຼັງໄປເລີຍເນາະ ເຮັດແບບນີ້. ແຕ່ຖ້າຫາກວ່າກຸຕິນ້ອຍ ພະຫຼາຍ ກະໃຫ້ຈຳກຸຕິໜຶ່ງຫຼາຍອົງໄດ້. ຫາກວ່າເປັນກຸຕິກວ້າງໃຫຍ່ ພະກະຫຼາຍນຳ ໃຫ້ຖືຢູ່ຈຳ ພໍໃຫ້ໄດ້ຕຽງຕຽງໜຶ່ງ. ຄຳວ່າຕຽງໜຶ່ງກໍປະມານແມັດໜຶ່ງ ກວ້າງ 2 ສອກ ຍາວປະມານ 4 ສອກ. ນີ້ໃຫ້ຖືປະມານນີ້ ໃຫ້ສາມາດນອນໄດ້ເນາະ. ສະນັ້ນການຈຳພັນສາຂອງພະເຈົ້າພະສົງ ຈຶ່ງບໍ່ມີຈຳກັດວ່າກຸຕິໜຶ່ງໃຫ້ພັກໄດ້ຈັກອົງ, ແລ້ວແຕ່ວ່າຈຳນວນພະພິກຂຸມີເທົ່າໃດ, ຈຳນວນກຸຕິມີໃຫ້ຈຳເທົ່າໃດນະ ປະມານນີ້ເນາະ. ສະນັ້ນເນາະ ຄູບາອາຈານກໍສາມາດຈຳຫຼາຍອົງໄດ້ ເຂົານະ ສາມາດຈຳຫຼາຍອົງໄດ້. ແຕ່ກຸຕິທີ່ຈຳນັ້ນກໍຕ້ອງມີປະຕູ ມີຫຍັງຈົບດີເນາະ ຈຶ່ງຈະສາມາດຈຳໄດ້. ໂຍມນິດສອນ ມື້ວານນີ້ຂ້ານ້ອຍດີໃຈຫຼາຍ ໄດ້ຟັງທຳຈາກພະອາຈານ ສະແດງທຳທີ່ເຮືອນແມ່ວັນເພັງ. ອໍ ໄປຟັງເນາະ ມື້ວານນີ້ໄປຟັງຢູ່ເນາະ. ອາຈານກະບໍ່ຮູ້ຜູ້ໃດເປັນຜູ້ໃດ, ອາຈານກະບໍ່ຄ່ອຍໄດ້ກຳນົດວ່າຜູ້ໃດເປັນຜູ້ໃດ. ບາງເທື່ອກະເໝືອນກັບຄົນຂີ້ຄຸຍໄດ໋ ອາຈານນີ້ກະໄດ້ ເພາະວ່າບໍ່ຄ່ອຍຈື່ຄົນ. ໄປແຕ່ລະບ່ອນກໍມີຄົນມາທັກມາທາຍຢູ່ ແຕ່ວ່າບໍ່ຈື່ຫັ້ນນະ ບໍ່ຄ່ອຍຈື່ນະ. ຄັນເຫັນດຳເທື່ອດຳສອງເທື່ອນີ້ຄືຍັງບໍ່ຈື່. ບາງເທື່ອກໍຈື່ໜ້າໄດ້ ແຕ່ບໍ່ຈື່ຊື່ແບບນີ້. ຄັນຍາດໂຍມທ່ານໃດເຫັນກໍທັກທາຍໂລດເນາະ ທັກທາຍ ກໍເຂົ້າມາຖາມໂລດ. ບາງເທື່ອມັນຫຼາຍຄົນນະ ຜູ້ດຽວໄປຈື່ຫຼາຍຄົນຈື່ບໍ່ໄຫວນະ. ຄັນໄດ້ພໍ້ສາມສີ່ເທື່ອ ຈັ່ງຊີ້ກະອາດຈະຈື່ເນາະ. ກະຂໍອະນຸໂມທະນາບຸນນຳເດີ ໄປຮ່ວມກັນຟັງທຳມື້ວານນີ້ ໃນງານສົບຂອງໂຍມແມ່ຂອງແມ່ສຸວັນເພັງເນາະ. ໂຍມຕາຕ້າເນາະ ນ້ອມນະມັດສະການພະອາຈານ ສາທຸ. ຟ້າໃສ ສາທຸ ກາບສາທຸພະອາຈານ ສາທຸເດີ. ຄຳມອນບໍ ກາບນະມັດສະການພະອາຈານ ສຽງຊັດເຈນດີ ຢູ່ນະຄອນຫຼວງວຽງຈັນຂ້ານ້ອຍ ຈະເລີນພອນ ສາທຸ ສາທຸ. ຈັນເພັງ ນາມມຸນຕີ ຂ້ານ້ອຍຕິດຕາມຟັງອາຈານມາຕະຫຼອດ ມີຄວາມສຸກທີ່ໄດ້ຟັງທຳອາຈານ ຈະເລີນພອນ ສາທຸເດີ ອະນຸໂມທະນາບຸນນຳ. ຟັງຈາກເມືອງສີນາກພະອາຈານ. ໂອ້ ໂຍມນິດສອນເນາະ ຢູ່ເມືອງສີນາກເນາະ ສາທຸ ສາທຸ. ນ້ອຍ ຖາວອນ ນ້ອມນະມັດສະການພະອາຈານ ສາທຸເດີ. ຢ່າລືມເດີ ຜູ້ໃດເຂົ້າມາແລ້ວກະແຊໄປເປັນທຳມະທານແດ່. ຜູ້ໃດມີຄຳຖາມອັນໃດກະຖາມເຂົ້າມາໄດ້. ໂຍມແອຣີ ໄຊສິດທິພອນ ຢາກຖາມພະອາຈານກ່ຽວກັບຍອດມຸກ ເວລາຄົນຕາຍ ຕ້ອງໄດ້ເຮັດຍອດມຸກບໍ່ຂະນ້ອຍ ຫຼືບໍ່ເຮັດກະໄດ້ ແລະຍອດມຸກມີຄວາມສຳຄັນແນວໃດ? ຄວາມຈິງແລ້ວເນາະ ປະເພນີທີ່ເພິ່ນເຮັດມາກະຫຼາຍໆອັນທີ່ບໍ່ມີປາກົດໃນພະໄຕປິດົກ, ຫຼາຍໆອັນກະມີໃນພະໄຕປິດົກໃຫ້ເຮົາໄດ້ສຶກສາ ໃຫ້ໄດ້ປະພຶດປະຕິບັດເນາະ. ສຳລັບເລື່ອງຍອດມຸກ ຖາມຜູ້ຖາມຄືນກ່ອນວ່າ ຍອດມຸກນັ້ນເຮົາໝາຍຄວາມວ່າແນວໃດ? ຖ້າເຂົ້າໃຈຕົງກັນວ່າຍອດມຸກກໍຄືເອົາຫໍ່ອັນໜຶ່ງ ເອົາຜ້າຂາວຫໍ່ ເອົາເຂົ້າສານ ເອົາເຂົ້າເປືອກໃສ່ ເອົາດອກໄມ້ທູບທຽນໃສ່ ເອົາເງິນໃສ່ ແລ້ວໄປວາງສີຫົວລົງ. ຄັນເຮົາເອີ້ນອັນນີ້ວ່າຍອດມຸກ ກໍສະແດງວ່າເຮົາເຂົ້າໃຈຕົງກັນວ່າເຮົາກຳລັງເວົ້າເລື່ອງຂອງຍອດມຸກໂຕນີ້ເນາະ. ສຳລັບຍອດມຸກໂຕນີ້ນີ້ນະ ບໍ່ໄດ້ມີຄວາມໝາຍອີ່ຫຍັງເລີຍເນາະ, ບໍ່ໄດ້ມີຄວາມໝາຍອີ່ຫຍັງເລີຍ. ເພິ່ນເອີ້ນວ່າຄາຍຍອດມຸກ. ຄຳວ່າຄາຍຍອດມຸກກໍຄືເຮົາຮູ້ແຫຼະ ຄາຍຄືຫຍັງ? ຄາຍກໍຄືຂອງທີ່ເອົາໄປຕອບແທນໃຫ້ພະພິກຂຸຜູ້ທີ່ເຂົ້າໄປສວດສາທະຍາຍໃນສະຖານທີ່ນັ້ນ. ສະນັ້ນ ຍອດມຸກຈຶ່ງບໍ່ໄດ້ມີຄວາມໝາຍສຳຄັນອີ່ຫຍັງເລີຍເນາະ. ຫາກຈະບອກວ່າເປັນອຸບາຍຂອງຄູບາອາຈານທີ່ຢາກໃຫ້ຍາດໂຍມໄດ້ບຸນເພີ່ມ, ຢາກໃຫ້ຍາດໂຍມໄດ້ບຸນເພີ່ມ ກໍເລີຍໃຫ້ເອົາເຂົ້າສານໃສ່ໃນຜ້ານັ້ນຖວາຍແກ່ຄູບາອາຈານ. ເພາະຄູບາອາຈານໄດ້ເຂົ້າສານນັ້ນໄປ ກະມີສາມະເນນ ມີຄົນວັດໄດ້ເຮັດເຂົ້າຕົ້ມ ໄດ້ເຮັດຍາຄູໃຫ້ສັນໃນມື້ຕໍ່ໄປ. ແຕ່ວ່າຜ່ານເວລາດົນໄປ ດົນໄປ ຄູບາອາຈານມີຄວາມຈຳເປັນຕ້ອງໄດ້ໃຊ້ສອຍເງິນທອງຂຶ້ນມາ ກໍເລີຍບອກວ່າ ເອົາຄາຍໃສ່ຍອດມຸກແດ່ເດີ, ເອົາເງິນໃສ່ຍອດມຸກແດ່ເດີ, ບໍ່ໃສ່ບໍ່ໄດ້ໃດ໋, ບໍ່ໃສ່ບໍ່ຄືໃດ໋. ມັນກໍເລີຍກາຍເປັນອັນວ່າຍອດມຸກກາຍເປັນເລື່ອງໜຶ່ງທີ່ຕ້ອງເຮັດໃນງານສົບໄປຊະແລ້ວ. ແຕ່ຄວາມຈິງແລ້ວບໍ່ມີຫຍັງເລີຍເນາະ, ບໍ່ມີຄວາມຈຳເປັນອີ່ຫຍັງ. ເຮັດຜິດບໍ່? ເຮັດກໍບໍ່ຜິດ. ຄັນເຈົ້າເຮັດ ເຈົ້າຕັ້ງໃຈວ່າຈະເອົາອາຫານຫວານຄາວ ຫຼືຈະເອົາເຂົ້າສານນະ ຖວາຍແກ່ພະເຈົ້າພະສົງ ອັນນີ້ກໍໄດ້ນັ້ນແຫຼະ. ແຕ່ວ່າເຮົາກໍເບິ່ງວ່າຕອນນັ້ນເປັນເວລາເຊົ້າ ເວລາສວຍ ເວລາແລງນຳຕື່ມເນາະ. ສະນັ້ນເນາະ ຄຳຖາມທີ່ບອກວ່າ ກ່ຽວກັບຍອດມຸກ ເວລາເຮືອນຄົນຕາຍໄດ້ເຮັດຍອດມຸກນີ້ ຕ້ອງເຮັດບໍ່ ຫຼືບໍ່ເຮັດກໍໄດ້? ຕອບວ່າບໍ່ເຮັດກໍໄດ້ ບໍ່ມີບັນຫາອີ່ຫຍັງ. ຍອດມຸກມີຄວາມສຳຄັນແນວໃດ? ຕອບວ່າບໍ່ໄດ້ມີຄວາມສຳຄັນຫຍັງ. ຖ້າຫາກວ່າເຈົ້າຢາກໃຫ້ທານ ກໍໄດ້ ບໍ່ເປັນຫຍັງເນາະ, ເຈົ້າກໍເອົາເຂົ້າໃສ່ ແລ້ວກໍຖວາຍແກ່ຄູບາອາຈານໄປ. ດອກມົງດອກໄມ້ກໍເປັນທານໄດ້. ຕ່າງແຕ່ວ່າຄູບາອາຈານຕ້ອງການເງິນ ເພິ່ນກໍບອກວ່າຕ້ອງເອົາເງິນໃສ່ນຳ, ມັນກໍເລີຍກາຍເປັນປະເພນີແບບນັ້ນມາຊື່ໆດອກເນາະ. ສະໂມໄລ ຄຸນປະກາເນາະ, ຂໍນ້ອມຂ້າພະອາຈານຂ້ານ້ອຍຟັງຢູ່ທາງໜອງໄຮເດີ. ສາທຸ ສາທຸ ຈະເລີນພອນ ສາທຸ. ໂຍມແມ່ແຈນເນາະ, ຍາດຕິທຳທາງສະຫະລັດອາເມລິກາ. ການຕາມຮູ້ຈິດຂອງເຮົາວ່າລາຄະ ໂທສະ ໂມຫະເກີດ, ເຖິງເຮົາຈະກຳຈັດບໍ່ໄດ້ບາງຄັ້ງຄາວ, ແຕ່ເຮົາກໍຮູ້ຕົວທົ່ວພ້ອມຕະຫຼອດເວລາວ່າລາຄະ ໂມຫະ ໂທສະເກີດ. ແບບນີ້ຖືວ່າເຮົາປະພຶດທຳເພື່ອເປັນເຄື່ອງອອກຈາກທຸກໄດ້ບໍ່ຂ້ານ້ອຍ? ຄວາມຈິງແລ້ວກະເປັນສິ່ງທີ່ຄວນເຮັດນັ້ນແຫຼະນະ. ພະສຳມາສຳພຸດທະເຈົ້າກໍບອກວ່າ ພິກຂຸຄວນພິຈາລະນາເຫັນຈິດໃນຈິດ, ເຫັນທຳໃນທຳ. ຫາກເຮົາພິຈາລະນາເຫັນຈິດຂອງເຮົາວ່າ ຈິດຂອງເຮົານີ້ນະ ມີລາຄະຢູ່ຕອນນີ້, ມື້ກີ້ນີ້ມັນມີລາຄະຢູ່, ຕອນນີ້ປາສະຈາກລາຄະແລ້ວ. ມື້ກີ້ມັນມີໂທສະຢູ່, ປາສະຈາກໂທສະແລ້ວ. ມື້ກີ້ມັນມີໂມຫະຢູ່, ປາສະຈາກໂມຫະແລ້ວ. ເຮົາຕາມຮູ້ຈິດໃນຈິດຢູ່ແບບນີ້ ກໍຊື່ວ່າເຮົາຈະກຳລັງຈະເລີນສະຕິສຳປະຊັນຍະຢູ່ເນາະ. ແຕ່ສິ່ງທີ່ເຮົາຕ້ອງພິຈາລະນາເຂົ້າໄປຕື່ມກວ່າຫັ້ນກໍຄື ໄອ້ຈິດນີ້ນະ ມັນເປັນພຽງທຳມະຊາດຢ່າງໜຶ່ງ ທີ່ເກີດຂຶ້ນ, ຕັ້ງຢູ່ ແລະ ແຕກດັບໄປເປັນທຳມະດາ. ມັນອາໄສຫຍັງເກີດຂຶ້ນ? ມັນອາໄສຫະທະຍະວັດຖຸທີ່ເອີ້ນວ່າຮູບ. ຈິດເປັນນາມ, ຫະທະຍະວັດຖຸເປັນຮູບ. ທັງຮູບທັງນາມນີ້ອາໄສກັນແລະກັນເກີດຂຶ້ນ, ເມື່ອເກີດຂຶ້ນແລ້ວກໍຕັ້ງຢູ່, ແລ້ວກໍຕ້ອງແຕກດັບໄປເປັນທຳມະດາ. ໃຫ້ເຫັນຄວາມບໍ່ທ່ຽງຂອງມັນແບບນີ້. ເມື່ອເຫັນຄວາມບໍ່ທ່ຽງແລ້ວ, ອາການທີ່ເປັນທຸກກໍຈະປາກົດ ແລະ ເຮົາຈະຮູ້ວ່າມັນບໍ່ໄດ້ບັງຄັບບັນຊາໄດ້, ຄວາມເປັນອະນັດຕາມັນກໍຈະມາປາກົດເນາະ. ແລະ ໃຫ້ໃສ່ໃຈຢູ່ສະເໝີວ່າຈິດນີ້ບໍ່ແມ່ນເຮົາ, ບໍ່ແມ່ນຂອງເຮົາ. ແບບນີ້ເອີ້ນວ່າການຕາມພິຈາລະນາເຫັນຈິດໃນຈິດເພື່ອຄວາມພົ້ນໄປຈາກທຸກເນາະ, ຊື່ວ່າເຮົາເຮັດຖືກແລ້ວ. ສ່ວນການພິຈາລະນາເຫັນທຳໃນທຳເນາະ, ພິຈາລະນາເຫັນລາຄະ ໂທສະ ໂມຫະນີ້ນະ ໂດຍຄວາມເປັນນິວອລະທຳເປັນຕົ້ນນີ້. ກາມະສັນທະກໍຄືລາຄະນັ້ນແຫຼະ, ພະຍາບາດກໍຄືໂທສະນັ້ນແຫຼະນະ. ຫາກເຮົາພິຈາລະນາເຫັນທຳມະຊາດທີ່ມັນເປັນໂທສະ, ທຳມະຊາດທີ່ມັນເປັນລາຄະນີ້ ເອີ້ນວ່າພິຈາລະນາເຫັນທຳ. ແມ້ແຕ່ລາຄະ ໂທສະ ໂມຫະນີ້ກະບໍ່ແມ່ນເຮົາ, ບໍ່ແມ່ນຂອງເຮົາ, ເກີດຂຶ້ນ ຕັ້ງຢູ່ ດັບໄປເປັນທຳມະດາຂອງມັນ, ບໍ່ສາມາດບັງຄັບບັນຊາອີ່ຫຍັງມັນໄດ້ເລີຍ. ໃຫ້ເຫັນວ່າມັນບໍ່ແມ່ນເຮົາຢູ່ຕະຫຼອດ. ເມື່ອເຮົາເຫັນທຳມະຊາດເຫຼົ່ານີ້ວ່າບໍ່ແມ່ນເຮົາ, ບໍ່ແມ່ນຂອງເຮົາຢູ່ເລື້ອຍໆ, ຄວາມເບື່ອໜ່າຍຄາຍກຳໜັດມັນກໍຈະເກີດຂຶ້ນ. ເມື່ອເຮົາພອກພູນຄວາມເບື່ອໜ່າຍຄາຍກຳໜັດຢູ່ເລື້ອຍໆ, ພອກພູນມັນຢູ່ເລື້ອຍໆ, ມັນກໍຍ່ອມເປັນປັດໄຈໃຫ້ມັກຂະຍານ, ໃຫ້ຍານປັນຍາເກີດຂຶ້ນມາກຳຈັດກິເລດໃຫ້ສິ້ນຊາກໄປໄດ້ໃນອະນາຄົດ. ສະນັ້ນ ທີ່ໂຍມແມ່ແຈນເພິ່ນຖາມວ່າ ພິຈາລະນາເຫັນວ່າມີລາຄະ ໂທສະ ໂມຫະ ເປັນຕົ້ນນີ້ ຖືກບໍ່? ກໍຕອບວ່າຖືກແລ້ວນະ, ແຕ່ໃຫ້ເຫັນວ່າມັນບໍ່ແມ່ນເຮົາ, ບໍ່ແມ່ນຂອງເຮົາເນາະ. ເຫັນວ່າມັນເປັນພຽງທຳມະຊາດທີ່ມີເຫດມີປັດໄຈກໍເກີດຂຶ້ນ, ໝົດເຫດໝົດປັດໄຈກໍແຕກດັບໄປ. ດຽວກໍເກີດ ດຽວກໍດັບ, ດຽວກໍເກີດ ດຽວກໍດັບຂອງມັນຢູ່ແບບນີ້. ມັນບໍ່ທ່ຽງແທ້ຖາວອນ ແລະ ບໍ່ແມ່ນເຮົາ, ບໍ່ແມ່ນຂອງເຮົາ. ແມ້ແຕ່ໄອ້ສະຕິທີ່ເຮົາຕາມໄປລະລຶກເຖິງຈິດນັ້ນ, ສະຕິທີ່ເຮົາຕາມລະລຶກເຖິງຈິດນັ້ນນະ ເປັນໄປພ້ອມກັບປັນຍາ ເອີ້ນວ່າສຳປະຊັນຍະນັ້ນ, ພ້ອມດ້ວຍສຳປະຍຸດທຳທັງຫຼາຍທີ່ເກີດພ້ອມກັນນັ້ນ, ໂຕຈິດທີ່ເກີດຂຶ້ນພ້ອມກັບສະຕິສຳປະຊັນຍະທັງໝົດເລີຍ, ທັງສະຕິ ທັງສຳປະຊັນຍະ ທັງຈິດທີ່ໄປຕາມລະລຶກຮູ້ວ່າມີລາຄະ ມີໂທສະ ມີໂມຫະ, ປາສະຈາກລາຄະ ປາສະຈາກໂທສະ ປາສະຈາກໂມຫະ, ຈິດເຈຕະສິກນີ້ ສະຕິສຳປະຊັນຍະນີ້ກໍເປັນພຽງນາມະທຳຢ່າງໜຶ່ງ ທີ່ອາໄສຫະທະຍະວັດຖຸເກີດຂຶ້ນຄືກັນ, ທີ່ໄປຕາມລະລຶກຮູ້ຈິດທີ່ມັນມີລາຄະ ແລະ ບໍ່ມີລາຄະ ທີ່ມັນດັບໄປກ່ອນໜ້ານີ້. ໂຕນີ້ກໍເປັນນາມະທຳ. ທັງຮູບທັງນາມນີ້ອາໄສກັນແລະກັນເກີດຂຶ້ນ, ເມື່ອເກີດຂຶ້ນແລ້ວຕັ້ງຢູ່, ຕັ້ງຢູ່ແລ້ວກໍຕ້ອງແຕກສະຫຼາຍໄປ. ເຮົາກໍບໍ່ສາມາດບັງຄັບບັນຊາມັນໄດ້ຄືກັນ. ຄັນເຮົາເຫັນທັງໂຕຈິດທີ່ມັນມີລາຄະ ໂທສະ ໂມຫະນັ້ນວ່າບໍ່ທ່ຽງ ເປັນທຸກ ເປັນອະນັດຕາ, ເຫັນທັງໂຕສະຕິ ໂຕສຳປະຊັນຍະທີ່ເຂົ້າໄປຮູ້ນັ້ນວ່າບໍ່ທ່ຽງ ເປັນທຸກ ເປັນອະນັດຕາຄືກັນເນາະ. ເຫັນແມ້ກະທັ່ງວ່າຫະທະຍະວັດຖຸໃຈຂອງຫົວໃຈຂອງເຮົານີ້ນະ ທີ່ເປັນຮູບປະທຳນີ້ວ່າບໍ່ທ່ຽງ ເປັນທຸກ ເປັນອະນັດຕາຢູ່. ນີ້ແຫຼະເອີ້ນວ່າການຈະເລີນວິປັດສະນາທີ່ຖືກຕ້ອງ. ສະນັ້ນ ພວກເຮົາກໍເລີຍຕ້ອງພິຈາລະນາໃຫ້ເຫັນຄວາມບໍ່ທ່ຽງຂອງສັງຂານທີ່ມັນເກີດຂຶ້ນເປັນໄປແບບນີ້ເນາະ. ອະນຸໂມທະນານຳຄຳຖາມເດີ. ອະນຸສິດ TMV ນ້ອມນະມັດສະການພະອາຈານ, ຊື້ລົດໃໝ່ສຳຄັນບໍ່? ຕ້ອງສູດຕ້ອງເຈີມ. ເພິ່ນບອກວ່າຊື້ລົດໃໝ່ສຳຄັນບໍ່? ຕ້ອງສູດຕ້ອງເຈີມນີ້ນະ, ບໍ່ສູດບໍ່ເຈີມໄດ້ບໍ່? ຄັນເຮົາໃສ່ໃຈເປັນ ສູດດີ, ຄັນເຮົາໃສ່ໃຈບໍ່ເປັນ ສູດມັນກໍບໍ່ມີປະໂຫຍດຫຍັງເນາະ. ໃສ່ໃຈເປັນໝາຍເຖິງວ່າຈັ່ງໃດ? ໃຫ້ເພິ່ນສູດຫັ້ນນະ, ສູດອີ່ຫຍັງ? ເພິ່ນສູດຫຍັງ? ສູດມົງຄົນ. ອະເສວະນາຈະປາລານັງ ປັນດິຕານັນຈະເສວະນາ ປູຊາຈະປູຊະນີຍານັງ ເອຕະມັງຄະລະມຸດຕະມັງ. ສູດພຸດທະພົດ ສູດທຳມະຄຳສອນໃຫ້ເຮົາຟັງ, ຕ່າງແຕ່ວ່າເປັນພາກພາສາບາລີ. ຫາກເຮົາໄດ້ລົດໃໝ່ມາ, ເຮົາເອົາໄປຫາເພິ່ນ ໃຫ້ເພິ່ນສູດສາທະຍາຍໃຫ້ເຮົາຟັງ, ນັ້ນກໍດີ. ເພາະວ່າຟັງທຳມັນເປັນສິ່ງທີ່ດີ, ຟັງສາທະຍາຍມັນເປັນສິ່ງທີ່ດີເນາະ. ແຕ່ຫາກວ່າເຮົາໄປຫຼົງຢູ່ວ່າ ໂອ້ຍ ໄດ້ສູດໄດ້ເຈີມແລ້ວມັນຈະຈະເລີນໄດ໋, ມັນຈະແນວນີ້ແຄ້ວຄາດປອດໄພໄດ໋, ອັນນີ້ເປັນຕົ້ນນີ້ກະ ຄັນໄປຫຼົງຢູ່ແບບນັ້ນກະຄືຄວາມງົມງາຍ. ໄອ້ຄວາມງົມງາຍນີ້ເປັນສິ່ງທີ່ບໍ່ຄວນພອກພູນ, ເປັນສິ່ງທີ່ບໍ່ຄວນມີ ບໍ່ຄວນພອກພູນເນາະ. ແຕ່ຖ້າຫາກວ່າເຮົາໄປເຮັດໃຫ້ມັນເປັນສິລິມົງຄົນ ດ້ວຍການທີ່ເຮັດໃຫ້ເຮົາໄດ້ເຂົ້າໄປຖວາຍທານ. ເວລາເຮົາໄປສູດລົດ ເຮົາເອົາຫຍັງໄປແດ່? ເອົາເຂົ້າຕົ້ມ ເຂົ້າໜົມ ເອົານ້ຳດື່ມເປັນຕົ້ນໄປຖວາຍເພິ່ນ ໄດ້ບຸນບໍ່? ໄດ້ບຸນ. ເປັນສິລິມົງຄົນບໍ່? ເປັນສິລິມົງຄົນ. ໄດ້ຟັງເພິ່ນສວດສາທະຍາຍ ເປັນສິລິມົງຄົນບໍ່? ກໍເປັນສິລິມົງຄົນແຫຼະ ຟັງຄຳສອນຂອງພະພຸດທະເຈົ້າ ຟັງພຸດທະພົດ ແມ່ນບໍ່? ເນາະ. ແຕ່ຄູບາອາຈານບາງອົງ ເພິ່ນອາດຈະເທດໃຫ້ຟັງພ້ອມ ບາດນີ້ ຫຼັງຈາກສູດແລ້ວ ເພິ່ນກໍຈະເທດໃຫ້ຟັງ ອາເສວະນາຈະພາລານັງ ປັນດິຕານັນຈະເສວະນາ ປູຊາຈະປູຊະນີຍານັງ ເອຕັມມັງຄະລະມຸດຕະມັງ. ຄາຖານີ້ທີ່ສູດໃຫ້ຟັງນີ້ແປວ່າແນວນີ້ເດີ ມີຄວາມໝາຍແນວນີ້ເດີ. ການບໍ່ຄົບຄົນພານເປັນມົງຄົນເດີ. ການຄົບບັນດິດເປັນມົງຄົນ. ການບູຊາທ່ານທີ່ຄວນບູຊາເປັນມົງຄົນ ເປັນຕົ້ນ. ເພິ່ນກໍເທດໃຫ້ເຮົາຟັງ. ດີບໍ່ແນວນີ້? ຄວນເຮັດບໍ່? ຄວນເນາະ ຄວນເຮັດ. ສະນັ້ນເນາະ ທີ່ເພິ່ນຖາມມາວ່າ ຊື້ລົດໃໝ່ນີ້ສຳຄັນບໍ່ ຕ້ອງສູດ? ຄັນຢາກໄດ້ບຸນກະເຂົ້າໃຈແລ້ວ ຢາກໄດ້ບຸນກະສູດໄດ້ເນາະ. ແຕ່ຖາມວ່າບໍ່ສູດເປັນຫຍັງບໍ່ອາຈານ? ບໍ່ເປັນຫຍັງ ກໍບໍ່ເປັນຫຍັງ. ເຈົ້າກໍຄືບໍ່ໄດ້ຟັງປະລິດຕະມົງຄົນຈາກຄູບາອາຈານເທົ່ານັ້ນແຫຼະ. ບໍ່ແມ່ນວ່າຕ້ອງເຮັດ ແລະ ບໍ່ໄດ້ໝາຍຄວາມວ່າບໍ່ເຮັດລະເຮັດບໍ່ໄດ້ ບໍ່ແມ່ນຈັ່ງຊັ້ນເນາະ. ອັນນີ້ກໍຕອບໃຫ້ເພິ່ນແບບນີ້ເດີ ກໍຢູ່ທີ່ເຮົາໃສ່ໃຈເນາະ. ໂຍມແກ້ວມະນີພອນ ຈັນທະວົງ ໄດ້ເຫັນຕົວຈິງພະອາຈານຕອນໄປທຸດົງ ແຕ່ໄດ້ຕິດຕາມຟັງທຳມະມາຕະຫຼອດ. ຈະເລີນພອນ ສາທຸເດີ ອະນຸໂມທະນາບຸນນຳຍາດໂຍມເພິ່ນເນາະ. ໂຕພອດ ນ້ອມກາບນະມັດສະການພະອາຈານ ສາທຸ. ຕ້ອມ ຂໍອະນຸຍາດເດີພະອາຈານ ປັບກ້ອງໂທລະສັບເອົາລົງໜ້ອຍໜຶ່ງ ພໍດີ ມັນຢາກສູງ. ໂອ້ ຂອບໃຈ. ເພິ່ນບອກໃຫ້ປັບລົງໜ້ອຍໜຶ່ງ. ຂອບໃຈເດີ. ຜູ້ໃດຢາກຕິຊົມແບບໃດກໍສາມາດທີ່ຈະຕິຊົມມາໄດ້ເດີ ຕິຊົມມາໄດ້. ແມ່ JR ເນາະ ວົງຄຳຈັນ ກາບນະມັດສະການພະອາຈານ ຟັງຈາກເມືອງບໍລິຄັນຂ້ານ້ອຍ. ສາທຸ ສາທຸ ອະນຸໂມທະນາບຸນນຳ. ເຂົ້າມາແລ້ວກໍຢ່າລືມເນາະ ຢ່າລືມແຊໄປເປັນທຳມະທານ ແລ້ວກະຜູ້ໃດມີຄຳຖາມອັນໃດທີ່ເຮົາພໍຈະສົນທະນາກັນໄດ້ ກະສາມາດຖາມເຂົ້າມາໄດ້ເດີ. ໂຍມນິດສອນ ຄວາມເຊື່ອຖືຂອງພໍ່ແມ່ເຖົ້າແກ່ມາແຕ່ດົນນານແລ້ວ ເພິ່ນວ່າເອົາເງິນໃສ່ ຄຳໃສ່ ຫຼື ເຄື່ອງຂອງໃສ່ໃນຂາຍຍອດມຸກ ແມ່ນຜູ້ຕາຍໄດ້ຮັບແທ້ ແມ່ນບໍ່ອາຈານ? ມື້ວານນີ້ອາຈານໄປເທດຢູ່ເຮືອນແມ່ສຸວັນເພັງເນາະ ໂຍມແມ່ຈັນເພັງເພິ່ນເສຍຊີວິດນະ ກະໄດ້ເທດໄປແລ້ວວ່າ ການທີ່ບຸກຄົນຜູ້ຕາຍຈະໄປສູ່ສະຫວັນ ຈະໄປສູ່ນະລົກ ບໍ່ໄດ້ຢູ່ທີ່ຂາຍຍອດມຸກ ບໍ່ໄດ້ຢູ່ທີ່ບຸກຄົນຢູ່ທາງບ້ານເຮັດ ຕ້ອງເປັນໄປຕາມກຳຂອງເຂົາ ແລະ ເຂົາຈະໄດ້ຮັບຫຼືບໍ່ນັ້ນ ຢູ່ທີ່ຖານະຂອງເຂົາພ້ອມນະ. ພະພຸດທະເຈົ້າຈຶ່ງບອກວ່າ ຍະຖາກຳມັງ ຄະມິດສັນຕິ ປຸນຍະປາປະພະລູປະຄາ ແປວ່າສັດທັງຫຼາຍຍ່ອມເປັນໄປຕາມກຳ ຈະໄປຕາມກຳຂອງເຂົາ ເຂົ້າເຖິງຜົນຂອງບຸນ ແລະ ບາບທີ່ຕົນເອງຂອງເຂົາເຮັດໄວ້ເນາະ ເຂົ້າເຖິງຜົນຂອງບຸນ ແລະ ບາບທີ່ເຂົາເຮັດໄວ້. ອັນນີ້ໝາຍຄວາມວ່າແນວໃດເນາະ? ໝາຍຄວາມວ່າເຂົາຕ້ອງເຮັດກຳນັ້ນເອງ ແລ້ວເຂົາຈະໄປຕາມກຳຂອງເຂົາ. ຈະໄປສູ່ນະລົກກໍເປັນເພາະກຳຊົ່ວທີ່ເຂົາເຮັດ, ຈະໄປສະຫວັນກໍເປັນເພາະກຳດີທີ່ເຂົາເຮັດ, ບໍ່ໄດ້ຢູ່ທີ່ເຮົາ. ແລະ ເມື່ອເຂົາຕາຍໄປແລ້ວ ຫາກເຂົາໂຊກຮ້າຍ, ຫາກເຂົາໂຊກຮ້າຍໄປເກີດໃນເປດວິໄສ, ຫາກເຂົາໄປເກີດໃນເປດວິໄສແລ້ວ ຍາດຕິທຳ ຫຼື ຍາດພີ່ນ້ອງຢູ່ເປັນມະນຸດນີ້ ຖວາຍທານຢ່າງໃດຢ່າງໜຶ່ງ ອຸທິດສ່ວນກຸສົນໃຫ້ເຂົາ, ເຂົາໄດ້ຮ່ວມອະນຸໂມທະນາ, ເຂົາຈຶ່ງຈະໄດ້ບໍລິໂພກຜົນຂອງທານນັ້ນ. ບໍ່ໄດ້ກ່ຽວວ່າເຈົ້າຈະເອົາໃສ່ຂາຍຍອດມຸກ ຫຼື ບໍ່ໃສ່ຂາຍຍອດມຸກເນາະ, ຈະເປັນເຂົ້າປາອາຫານກໍຕາມ, ຜ້າຜ່ອນທ່ອນສະໄບກໍຕາມ, ທີ່ເຈົ້າຖວາຍທານ ແລະ ອຸທິດໃຫ້ເຂົາ, ຫາກເຂົາຢູ່ໃນພົບພູມທີ່ສາມາດອະນຸໂມທະນາບຸນໄດ້, ເຂົາຈະໄດ້ບຸນນຳ. ແຕ່ຖ້າຫາກເຂົາໄປເກີດເປັນເປດ ໄດ້ອະນຸໂມທະນາ, ເຂົາຈະໄດ້ບໍລິໂພກຜົນຂອງທານນັ້ນ. ຫາກເຂົາໄປເກີດໃນນະລົກ, ໄປເກີດໃນກຳເນີດຂອງນະລົກ, ເຂົາຈະໝົດໂອກາດ ບໍ່ໄດ້ຮັບອີ່ຫຍັງເລີຍນະ. ອັນນີ້ກະເວົ້າໃຫ້ຟັງແບບນີ້ເນາະ, ບໍ່ກ່ຽວດອກວ່າເຈົ້າຈະເອົາ ຂາຍຍອດມຸກຫຼາຍປານໃດກໍຕາມ, ມັນບໍ່ໄດ້ແມ່ນເຫດຂອງການເຂົ້າເຖິງສຸຄະຕິໂລກສະຫວັນຂອງຜູ້ຕາຍເນາະ. ແລະກໍບໍ່ແມ່ນເຫດວ່າເຈົ້າໃຊ້ຂາຍຍອດມຸກແລ້ວເຂົາຈະໄດ້ຮັບ, ບໍ່ແມ່ນ. ເຂົາຕ້ອງຢູ່ໃນຖານະທີ່ຮັບໄດ້ ແລ້ວຮັບຮູ້ ໄດ້ອະນຸໂມທະນາ, ເຂົາຈຶ່ງຈະສາມາດໄດ້ຮັບຜົນທານທີ່ເຈົ້າໄດ້ເຮັດເນາະ. ຜົນທານນັ້ນຈະເປັນຍອດມຸກ, ຈະເປັນບ້າງ, ຈະເປັນເຂົ້ານ້ຳຊ້ຳປາ, ຈະເປັນຜ້າຜ່ອນທ່ອນສະບາຍອີ່ຫຍັງ, ແມ່ນທັງໝົດ. ບໍ່ໄດ້ກ່ຽວວ່າຕ້ອງເປັນຍອດມຸກນະ. ອັນນີ້ກໍຕອບໄວ້ແບບນີ້ເນາະ. ວຸດທິໄຊ ຂັນຮັກສາ. ພະອາຈານ, ຂ້ານ້ອຍຂໍຖາມແດ່, ເມື່ອເຮົາໄຫວ້ພະສູດມົນຈົບແລ້ວ, ແລ້ວເຮົາມາໄຫວ້ພະຄາຖາທີ່ພະອາຈານແຕ່ງຂຶ້ນ, ຊິເປັນຫຍັງບໍ່? ໄຫວ້ຕອນທ້າຍນີ້ມັນກະໄດ້ຢູ່ບໍ່ ຂ້ານ້ອຍ? ມັນກະບໍ່ເປັນຫຍັງເນາະ, ກະບໍ່ເປັນຫຍັງດອກ. ໄຫວ້ພະສວດມົນແລ້ວ, ລະລຶກເຖິງຄຸນພະລັດຕະນະໄຕແລ້ວ, ເຈົ້າຈະໄຫວ້ຄາຖາທີ່ຄູບາອາຈານເຮົາແຕ່ງຂຶ້ນ, ອັນນັ້ນກະບໍ່ເປັນຫຍັງ, ກະບໍ່ໄດ້ກ່ຽວຫຍັງກັນນະ, ໄດ້ຢູ່ເນາະ, ບໍ່ເປັນຫຍັງເດີ. ບັນອຸທອນ. ພະອາຈານ ຂ້ານ້ອຍຂໍຖາມແດ່, ເປັນຫຍັງເວລາຄົນເຮົາຕາຍແລ້ວຈະເລືອກວັນສົ່ງສະການ? ເປັນຫຍັງນໍ ເວລາຄົນຕາຍແລ້ວນີ້ນະ ຈຶ່ງມີປະເພນີວ່າຕ້ອງເລືອກມື້ເລືອກເວັນໄດ໋, ຫ້າມຂ້າມເດືອນ ຫ້າມຂ້າມມື້, ມື້ນີ້ດີ ມື້ນັ້ນບໍ່ດີ. ອັນນີ້ກໍເປັນເລື່ອງຂອງການເຊື່ອຖືມົງຄົນຕື່ນຂ່າວ. ໃນພຸດທະສາສະໜາບໍ່ເຄີຍມີການເວົ້າເລື່ອງແບບນີ້ໄວ້ເລີຍໂດຍປະການທັງປວງເນາະ. ຫຼັງຈາກຕາຍແລ້ວຈະເອົາໄປປ່າ ຈະເອົາໄປເຜົາມື້ໃດໄດ້ໝົດ, ເອົາໄປໂຍນຖິ້ມຊື່ໆກໍຍັງໄດ້, ກໍບໍ່ໄດ້ຜິດອີ່ຫຍັງເນາະ. ສະນັ້ນການຖືເລີກງາມຍາມດີນີ້ນະ ເປັນເລື່ອງລາວຂອງສາສະໜາພາມ, ເລື່ອງລາວຂອງສາສະໜາຜີ, ບໍ່ໄດ້ກ່ຽວກັບສາສະໜາພຸດ. ແຕ່ຕ້ອງເຂົ້າໃຈວ່າສາສະໜາພຸດຢູ່ລາວນີ້ນະ ເກີດຂຶ້ນມາໃນຍຸກທີ່ສາສະໜາຜີມີກຳລັງ, ສາສະໜາພາມມີກຳລັງ. ເມື່ອສາສະໜາຜີມີກຳລັງ, ສາສະໜາພາມມີກຳລັງ, ເຖິງພຸດຈະເກີດຂຶ້ນມາໃນທ່າມກາງສິ່ງເຫຼົ່ານີ້, ແຫວກສິ່ງເຫຼົ່ານີ້ອອກໄປ, ແຕ່ກໍບໍ່ນ້ອຍທີ່ສິ່ງທີ່ນຳມາບອກກ່າວໃໝ່ນີ້ ມັນໄປທວນກະແສສິ່ງທີ່ເຄີຍເຊື່ອຖືເກົ່ານີ້ບໍ່ໄດ້ນະ. ບາງຢ່າງນີ້ເຂົາເຊື່ອເຂົ້າກະດູກດຳແລ້ວ, ບາງຄົນນີ້ຈະເອົາສິ່ງໃໝ່ໆເຂົ້າໄປໃຫ້ເຂົາ, ເຂົາບໍ່ຮັບເນາະ. ເອົາສິ່ງໃໝ່ໆເຂົ້າໄປ ເຂົາບໍ່ຮັບ, ເພາະເຂົາຄິດວ່າສິ່ງທີ່ເຂົາເຂົ້າໃຈມານີ້ມັນຖືກຕ້ອງແລ້ວ, ມັນຄວນແລ້ວ, ມັນເໝາະແລ້ວ. ສິ່ງທີ່ດີປານໃດເອົາເຂົ້າໄປໃໝ່, ເມື່ອເຂົາຍຶດຖືໄປນັ້ນແລ້ວກໍເອົາອອກບໍ່ໄດ້. ອັນນີ້ຄືກັນ, ເມື່ອເຂົາຖືເລື່ອງຜີເລື່ອງສາງມາດົນນານແລ້ວຫັ້ນນະ, ຖືເລື່ອງພາມເລີກງາມຍາມດີມາດົນນານແລ້ວ, ກໍເລີຍມີການເລືອກມື້ເລືອກເວັນ, ຕ້ອງເອົາອອກທິດນີ້ ເອົາອອກທິດນັ້ນ, ຕ້ອງໄປໂຍນໄຂ່ຫາບ່ອນເຜົາບ່ອນວາງສົບອີ່ຫຍັງຕ່າງໆ, ຕ້ອງເອົາມື້ເອົາເວັນອອກໄປ. ກໍຂໍໃຫ້ເຂົ້າໃຈວ່າເລື່ອງລາວເຫຼົ່ານີ້ເປັນເລື່ອງລາວຂອງສາສະໜາຜີ, ເລື່ອງລາວຂອງສາສະໜາພາມ, ບໍ່ໄດ້ກ່ຽວກັບພຸດທະສາສະໜາ. ແຕ່ຄືວ່ານັ້ນແຫຼະ, ພຸດຢູ່ລາວເຮົານີ້ນະ ເປັນພຸດທີ່ດຶງເອົາສາສະໜາພາຍນອກເຂົ້າມາຫຼາຍ, ດຶງເອົາພາມເຂົ້າມາ, ດຶງເອົາຜີເຂົ້າມາ, ມັນກໍເລີຍເປັນເຫດອັນໃຫ້ພຸດນີ້ບໍ່ເຕັມທີ່ເນາະ. ອັນນີ້ກໍເວົ້າຕາມຄວາມເປັນຈິງແບບນີ້ເດີ້. ໂຍມແສງດາວ, ຂ້ານ້ອຍຂໍນ້ອມກາບອະນຸໂມທະນາສາທຸ, ຈະເລີນພອນ, ສາທຸ. ໂຍມວາສະໜາ ຈຳປາບຸລີ, ລູກຂໍນ້ອມກາບສາທຸຄ່ະ, ລູກຂໍນ້ອມກາບອະນຸໂມທະນາສາທຸ, ສາທຸ, ຈະເລີນພອນ, ສາທຸ. ລາສະຫວັນ ໄຊແສນຂາ, ຂໍອະນຸໂມທະນາສາທຸນຳພະອາຈານ, ຈະເລີນພອນ, ສາທຸ. ໂຍມແມ່ຈອຍ ທາດຕິທຳ ປາກເຊເນາະ, ກາບນະມັດສະການພະອາຈານ, ສາທຸ, ສາທຸ. ພະສຸບັນນະສິມພີ, ຖ້າວ່າພະພິກຂຸມານອນຢູ່ເຮືອນນຳພໍ່ແມ່ແລ້ວ ບໍ່ໄດ້ຖືຜ້າສັງຄາມານຳ ຈະຜິດອາບັດບໍ່ຂ້ານ້ອຍ? ທັງທີ່ຜ້າສັງຄາເອົາໄວ້ວັດ. ອໍ ເວລາພະໄປນອນຢູ່ ພັກຢູ່ເຮືອນຂອງໂຍມ ຢ່າງເຊັ່ນໄປຢ້ຽມພໍ່ແມ່ເນາະ, ພໍ່ແມ່ກໍຈັດບ່ອນໃຫ້ພັກ, ຈັດຫ້ອງໜຶ່ງຕ່າງຫາກທີ່ມີປະຕູມິດຊິດ, ຫ້ອງຂອງພໍ່ຂອງແມ່ກໍມີປະຕູມິດຊິດຂອງຕົວເອງຕ່າງຫາກ. ພະກໍສາມາດນອນໃນເຮືອນໄດ້. ສົມມຸດວ່າພະບໍ່ໄດ້ເອົາຜ້າໄປ, ບໍ່ໄດ້ເອົາຜ້າສັງຄາໄປເນາະ, ຖາມວ່າຈະເປັນອາບັດຫຍັງບໍ່? ຖ້າຫາກວ່າຜ້າສາມຜືນນີ້ນະ ຜ້າສັງຄາຕິ, ຜ້າຈີວອນ, ຜ້າສະບົງ ສາມຜືນນີ້ ຜືນໃດຜືນໜຶ່ງ ຫາກອະທິຖານເປັນສັງຄາຕິ ອິມັງສັງຄາຕິງອະທິດຖາມິ ອະທິຖານເປັນຈີວອນ, ອິມັງອຸດຕະລາສັງຄັງອະທິດຖາມິ ອະທິຖານເປັນສະບົງ, ອິມັງອັນຕະລາວາສະກັງອະທິດຖາມິ ຫາກຜ້າທັງສາມຜືນນີ້ອະທິຖານເປັນຜ້າຄອງແລ້ວ ເຈົ້າໄປໃສກໍຕາມ ເຈົ້າຕ້ອງເອົາໄປນຳເນາະ, ຫາກບໍ່ໄປນຳຈະມີອາບັດໄດ້. ເຂົ້າໄປສູ່ໝູ່ບ້ານບໍ່ນຳຜ້າຜືນໃດຜືນໜຶ່ງ ສາມຜືນນີ້ໄປນຳ ເປັນອາບັດທຸກກົດ. ຫາກໄປນອນຢູ່ບ່ອນອື່ນ ໄປແຈ້ງຢູ່ບ່ອນອື່ນຈາກສະຖານທີ່ທີ່ເກັບຈີວອນ ແຈ້ງຢູ່ບ່ອນອື່ນ ເປັນອາບັດນິດສັກຂີຍະປາຈິດຕີ ເພາະຢູ່ປາສະຈາກໄຕຈີວອນເນາະ, ຢູ່ປາສະຈາກສະບົງກໍຕາມ, ຢູ່ປາສະຈາກຈີວອນກໍຕາມ, ຢູ່ປາສະຈາກສັງຄາຕິກໍຕາມ. ຢ່າງເຊັ່ນອາຈານເອງ ຫາກວ່າອາຈານເນີ້ຍຢູ່ກຸຕິນີ້ ຢູ່ວັດນີ້ແຫຼະ, ອາຈານຢູ່ກຸຕິນີ້ແລ້ວເອົາຜ້າສັງຄານີ້ໄວ້ກຸຕິນີ້, ໃກ້ຊິແຈ້ງມາອາຈານກໍອອກໄປສາລາ ອອກໄປໄຫວ້ພະສວດມົນຢູ່ພຸ້ນ, ໄຫວ້ພະສວດມົນຢູ່ພຸ້ນ, ນັ່ງສະມາທິຢູ່ສາລາ, ແຈ້ງຢູ່ສາລາ, ອາຈານກໍຈະເປັນອາບັດນິດສັກຂີຍະປາຈິດຕີ ເພາະບໍ່ເອົາຈີວອນໄປນຳນະ. ຈີວອນນີ້ຢູ່ນອກຫັດຖະບາດ, ຢູ່ນອກອຸປະຈາລະ ຈົນແຈ້ງຂຶ້ນມາ. ນີ້ເອີ້ນວ່າຢູ່ປາສະຈາກໄຕຈີວອນເນາະ. ກໍບໍ່ຈຳເປັນຕ້ອງເວົ້າເຖິງວ່າເຈົ້າໄປນອນຢູ່ໃນບ້ານ, ເຈົ້າໄປນອນຢູ່ໃນເຮືອນຂອງໂຍມ, ແຕ່ເອົາຜ້າສັງຄາຕິໄວ້ວັດ, ເຈົ້າບໍ່ນຳເອົາໄປນຳ ກໍເປັນອາບັດນິດສັກຂີຍະປາຈິດຕີ. ແຕ່ຕົງອີກໄລຍະໜຶ່ງບັດນີ້ ຫາກວ່າຖອນສັງຄາຕິນັ້ນວ່າ ອິມັງສັງຄາຕິງປັດຈຸທະລາມິ ແລ້ວຄ່ອຍໄປ, ອັນນີ້ບໍ່ເປັນອາບັດເນາະ. ຫຼືວ່າໄປຮອດແລ້ວລືມສັງຄາຕິຢູ່ວັດ, ນຶກເຖິງເລີຍ ເອຕັງສັງຄາຕິງປັດຈຸທະລາມິ ຂ້າພະເຈົ້າຖອນຜ້າສັງຄາຕິນັ້ນ, ຜ້າສັງຄາຕິນັ້ນກະເປັນຜ້າອະດິເລກໄປ, ບໍ່ແມ່ນຜ້າສັງຄາແລ້ວ. ເມື່ອບໍ່ແມ່ນສັງຄາແລ້ວກະຢູ່ປາສະຈາກ ກະບໍ່ເປັນອາບັດຫຍັງ. ຫາກເຮົາຮຽນຮູ້ວິໄນແລ້ວ, ສິ່ງທີ່ເປັນອາບັດ ເຮົາສາມາດທີ່ຈະແກ້ໄຂໃຫ້ມັນບໍ່ເປັນອາບັດໄດ້. ອັນນີ້ເປັນອານິສົງຂອງການຮຽນວິໄນເນາະ. ຫາກວ່າມີເວລາກະຂໍນິມົນຄູບາອາຈານເດີ ຂ້ານ້ອຍໄປຊອກຮູ້ໄປຮ່ຳຮຽນເນາະ ໃຫ້ສາມາດທີ່ຈະເອົາໂຕເອງລອດໃນການຢູ່ໃນເພດບັນພະຊິດນະ. ອັນນີ້ກະຂໍອະນຸໂມທະນານຳຄຳຖາມຂອງເພິ່ນເດີ. ກະຂໍອະນຸໂມທະນານຳຍາດໂຍມທຸກຄົນທຸກທ່ານທີ່ເຂົ້າມາຟັງ ມາຮ່ວມກັນສົນທະນາເນາະ. ຜູ້ໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານເດີ. ຜູ້ໃດມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ຕົນເອງ ແກ່ຜູ້ອື່ນ ກໍສາມາດຖາມເຂົ້າມາໄດ້. ຈັນເພັງ ນາມມົນຕີ ອາຈານ ຂໍຖາມແດ່ ຂຶ້ນເຮືອນໃໝ່ຕ້ອງສູດກ່ອນບໍ່? ເດືອນ 8 ກ່ອນພັນສາກະຂຶ້ນໄດ້ບໍ່ອາຈານ? ຄືອາຈານເວົ້ານັ້ນແຫຼະ ການຖືເລີກງາມຍາມດີ ຖືມື້ຖືເວັນ ເປັນລັກສະນະຂອງສາສະໜາພາມ ສາສະໜາຜີ ບໍ່ໄດ້ແມ່ນລັກສະນະຂອງພຸດທະສາສະໜາ. ພຸດທະສາສະໜານີ້ນະ ບໍ່ໄດ້ຖືເລີກງາມຍາມດີ. ເລີກງາມຍາມດີຄືຫຍັງລະ? ພະພຸດທະເຈົ້າບອກວ່າ ພິກຂຸທັງຫຼາຍ ເວລາເຊົ້າກໍຕາມ ເວລາສວຍກໍຕາມ ເວລາແລງກໍຕາມ ຫາກບຸກຄົນສາມາດປະພຶດສຸດຈະລິດດ້ວຍກາຍວາຈາໃຈໄດ້ ເວລາເຊົ້ານັ້ນກໍເປັນເວລາດີ ມົງຄົນດີ ຮຸ່ງສາງດີຂອງເຂົາ. ເວລາສວຍ ເວລາແລງນັ້ນກໍເປັນເລີກງາມຍາມດີ ຮຸ່ງສາງດີ ມົງຄົນດີຂອງເຂົາ. ຫາກເຂົາສາມາດເຮັດກຸສົນຄຸນງາມຄວາມດີໄດ້ ເຂົາເຮັດໃຈໃຫ້ເປັນບຸນໄດ້ ເວົ້າສິ່ງທີ່ດີໄດ້ ເຮັດສິ່ງທີ່ດີໄດ້ ໃນເວລາໃດ ເວລານັ້ນເປັນເລີກງາມຍາມດີຂອງເຂົາ ບໍ່ມີມື້ມີເວັນອີ່ຫຍັງນະ. ພະພຸດທະເຈົ້າເຖິງກັບຕັດໄວ້ໃນຄຳພີຂຸດທະກະນິກາຍຊາດົກ ພະອົງບອກວ່າ ນັກຂັດຕັງ ປະຕິມາເນນຕັງ ອັດໂຖ ພາລັງ ອຸປັດຈະຄາ ອັດໂຖ ອັດທັດສະ ນັກຂັດຕັງ ກິງກະລິດສັນຕິ ຕາລະກາ. ແປວ່າ ປະໂຫຍດຍ່ອມລ່ວງເລີຍ ບຸກຄົນຜູ້ເປັນຄົນພານຜູ້ໂງ່ເຂົາ ຜູ້ມົວເມົາແຕ່ເລີກງາມຍາມດີ. ປະໂຫຍດນັ້ນແຫຼະເປັນເລີກງາມຍາມດີຂອງປະໂຫຍດ. ດວງດາວມັນຊິມີປະໂຫຍດຫຍັງ? ເພິ່ນວ່າ ຄົນພານຜູ້ໂງ່ເຂົານີ້ນະ ມົວເມົາແຕ່ເລີກງາມຍາມດີ ມື້ນີ້ດີ ມື້ນັ້ນດີ 5 ຄ່ຳດີ 9 ຄ່ຳດີ 10 ຄ່ຳດີ ວັນອັງຄານດີ ວັນເສົາດີ ເລີກງາມຍາມດີນີ້ ມົວເມົາເຫຼືອເກີນ. ພະພຸດທະເຈົ້າເລີຍບອກວ່າ ນັກຂັດຕັງ ປະຕິມາເນນຕັງ ອັດໂຖ ພາລັງ ອຸປັດຈະຄາ ປະໂຫຍດມັນຊິລ່ວງເລີຍເຈົ້າເດີ ຫາກເຈົ້າເປັນຄົນພານຜູ້ໂງ່ເຂົາຢູ່ນີ້ນະ. ມື້ນີ້ບໍ່ຄວນເຮັດ ມື້ອື່ນຄວນເຮັດ ມື້ນັ້ນຄວນເຮັດ ມື້ນີ້ບໍ່ຄວນເຮັດ ໄອ້ຄວາມດີນີ້ ຄວາມດີເຮັດຍາມໃດກໍໄດ້ເບິດ ຍາດໂຍມເອີຍ ເນາະ. ພະອົງເລີຍບອກວ່າ ອັດໂຖ ອັດທັດສະ ນັກຂັດຕັງ ປະໂຫຍດນັ້ນແຫຼະເປັນເລີກງາມຍາມດີຂອງປະໂຫຍດ. ເວລາເຊົ້າເຈົ້າເຮັດປະໂຫຍດໄດ້ ນັ້ນແຫຼະເປັນເລີກງາມຍາມດີ. ເວລາສວຍເຈົ້າເຮັດປະໂຫຍດໄດ້ ນັ້ນແຫຼະເປັນເລີກງາມຍາມດີ. ເວລາແລງເຈົ້າເຮັດປະໂຫຍດໄດ້ ນັ້ນແຫຼະເປັນເລີກງາມຍາມດີ. ມື້ວັນສຸກ ເສົາ ອາທິດ ຈັນ ຄານ ອີ່ຫຍັງກໍຕາມແຕ່ ມື້ອອກໃໝ່ ມື້ແຮມກໍຕາມແຕ່ ຫາກເຈົ້າເຮັດຄຸນງາມຄວາມດີໄດ້ ນັ້ນຊື່ວ່າເຈົ້າໄດ້ເລີກງາມຍາມດີເນາະ. ກິງກະລິດສັນຕິຕາລະກາ ມື້ເວັນມັນຊິມີປະໂຫຍດຫຍັງ? ພະພຸດທະເຈົ້າບອກວ່າ ເດືອນດາວຫັ້ນນະ ເດືອນນີ້ວັນຈັນ ເດືອນນີ້ວັນຄານ ອີ່ຫຍັງ ຄົນເບິ່ງເດືອນດາວເຂົາຈະຮູ້ວ່າດາວນີ້ດາວປະຈຳວັນຈັນ ດາວນີ້ດາວປະຈຳວັນອັງຄານ ດາວນີ້ປະຈຳ 8 ຄ່ຳ 9 ຄ່ຳ 10 ຄ່ຳ ເຂົາຮູ້ແບບນີ້. ພະອົງເລີຍບອກ ກິງກະລິດສັນຕິຕາລະກາ ດວງດາວມື້ເວັນນັ້ນມັນຊິມີປະໂຫຍດຫຍັງ? ເພາະສະນັ້ນ ຄຳຖາມທີ່ຖາມວ່າ ຂຶ້ນເຮືອນໃໝ່ຕ້ອງສູດກ່ອນບໍ່? ເດືອນ 8 ກ່ອນເຂົ້າພັນສານີ້ນະ ຂຶ້ນເຮືອນໃໝ່ໄດ້ບໍ່? ກໍບອກວ່າຂຶ້ນໄດ້ ຈະສູດຫຼືບໍ່ສູດກໍໄດ້ເບິດນະ. ຕ່າງແຕ່ວ່າຫາກເຈົ້າຢາກຟັງສວດປະລິດຕະມົງຄົນ ເຈົ້າຢາກຟັງເພິ່ນສາທະຍາຍ ຢາກໃຫ້ເພິ່ນສະແດງທຳ ຢາກໃຫ້ຮັບທານກ່ອນ ຈັ່ງຄ່ອຍຂຶ້ນ ດີ. ໃຫ້ເພິ່ນໄດ້ໄປນັ່ງ ໃຫ້ເພິ່ນໄດ້ໄປໃຊ້ ໃຫ້ເພິ່ນໄດ້ໄປໃຊ້ສອຍເຮືອນເຮົາກ່ອນນະດີ. ຄັນໃຫ້ພະສົງສາມະເນນໄດ້ໄປໃຊ້ສອຍກ່ອນຫັ້ນນະ ເນາະ. ພໍເຂົ້າໃຈເນາະ? ສູດບໍ່ສູດກໍໄດ້ ເດືອນໃດມື້ໃດກໍຂຶ້ນເຮືອນໃໝ່ໄດ້ໝົດ. ແຕ່ຖາມວ່າຕ້ອງສູດກ່ອນບໍ່? ຄັນເຈົ້າຢາກໄດ້ບຸນ ຢາກຟັງທຳ ຢາກຟັງສາທະຍາຍ ຢາກຖວາຍທານ ຢາກສະມາທານສິນ ຢາກໃຫ້ຄູບາອາຈານໄປໃຊ້ສອຍເຮືອນນັ້ນໃຫ້ເປັນມົງຄົນກ່ອນ ເຈົ້າກະສູດໄດ້ ນິມົນເພິ່ນໄປເຮັດໄດ້. ຄັນບໍ່ສູດກໍບໍ່ເປັນຫຍັງ ບໍ່ໄດ້ຜິດຫຍັງເນາະ. ອັນນີ້ຕອບເພິ່ນແນວນີ້ເດີ. ລັດຕະນະທິນນາ ນະມັດສະການພະອາຈານ ຂໍໂອກາດຖາມ ຂ້ານ້ອຍເປັນສາມະເນນປະພຶດຜິດໃນຂໍ້ໃດຂໍ້ໜຶ່ງ ສາມາດຂໍສະມາທານສິນດ້ວຍຕົນເອງໄດ້ບໍ່ ຂ້ານ້ອຍ? ສາມະເນນນີ້ນະເນາະ ບໍ່ສາມາດສະມາທານສິນດ້ວຍຕົວເອງໄດ້. ບຸກຄົນໃດບຸກຄົນໜຶ່ງກໍຕາມ ມີຄວາມປະສົງຢາກເປັນສາມະເນນ ຈະເອົາຜ້າມານຸ່ງເອງບໍ່ໄດ້ ຈະສະມາທານສິນເອງບໍ່ໄດ້ ຕ້ອງໄດ້ຜ້າຈາກອຸປັດຊາເທົ່ານັ້ນ. ເມື່ອໄດ້ຜ້າຈາກອຸປັດຊາແລ້ວຈຶ່ງຄ່ອຍນຸ່ງ. ເມື່ອນຸ່ງແລ້ວເປັ່ງຄຳເຖິງໄຕສະລະນະຄົມຈາກພະອາຈານຜູ້ໃຫ້ສິນ. ອາຈານກໍຕ້ອງເວົ້າຖືກ ສາມະເນນກໍຕ້ອງເວົ້າຖືກ. ອາຈານກໍຕ້ອງສວດຖືກພ້ອມວ່າ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ. ເວົ້າຖືກອັກຂະລະຖານກ່ອນແບບນີ້ພ້ອມ. ແລ້ວບຸກຄົນຜູ້ມຸ່ງຈະບັນພະຊາເປັນສາມະເນນນັ້ນກໍຕ້ອງອອກສຽງໃຫ້ຖືກພ້ອມ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ທຸຕິຍຳປິ ຕະຕິຍຳປິໄປ ຈົບລົງ ສຳເລັດເປັນຈົວເນາະ. ຈະຮັບສິນຫຼືຍັງບໍ່ຮັບສິນເປັນຈົວແລ້ວ, ແຕ່ວ່າໃຫ້ຮັບສິນ ເພາະເຫດໃດ? ເພາະວ່າການໃຫ້ຮັບສິນເພື່ອບອກໃຫ້ເຂົາຮູ້ວ່າເຈົ້າຕ້ອງຄວນເວັ້ນອີ່ຫຍັງ. ປານາຕິປາຕາເວລະມະນີ ອະທິນນາທານາເວລະມະນີໄປ, ກໍບອກໃຫ້ເຂົາຮູ້ວ່າຈົວຕ້ອງເວັ້ນຂາດຫຍັງແດ່. ແຕ່ຖ້າຫາກວ່າຈົວນີ້ນະ ຫຼັງຈາກບວດແລ້ວ ສິນຫ້າຂໍ້ຂາດ, ຂ້າສັດເບາະ, ລັກຊັບເບາະ, ປະພຶດຜິດໃນກາມເບາະ, ເວົ້າຕົວະເບາະ ຫຼືດື່ມນ້ຳເມົາເບາະ, ຫ້າຂໍ້ນີ້ຂໍ້ໃດຂໍ້ໜຶ່ງຂາດ, ສາມະເນນນັ້ນຊື່ວ່າຂາດຈາກຄວາມເປັນສາມະເນນແລ້ວ, ບໍ່ມີພາວະຄວາມເປັນສາມະເນນ, ເຫຼືອແຕ່ຜ້າບາດນີ້, ເຫຼືອແຕ່ຜ້າຫົ່ມຊື່ໆ, ຄວາມເປັນສາມະເນນບໍ່ມີແລ້ວ. ເຈົ້າໄປຂ້າຍຸງຕາຍ, ເຈົ້າຂາດຈາກຄວາມເປັນສາມະເນນລຽບຮ້ອຍ, ບໍ່ມີຄວາມເປັນສາມະເນນແລ້ວ. ເຈົ້າໄປລັກຂອງໝູ່ ຈະໜ້ອຍຫຼືຫຼາຍກໍຕາມ, ຂາດຈາກຄວາມເປັນສາມະເນນແລ້ວ. ເຈົ້າໄປຮ່ວມເສບສັງວາດກັບຜູ້ໃດຜູ້ໜຶ່ງ, ຂາດຈາກຄວາມເປັນສາມະເນນ. ເວົ້າຕົວະໝູ່, ແມ້ແຕ່ເວົ້າຕົວະຫຍອກ, ເວົ້າຕົວະຫຼິ້ນ, ຂາດຈາກຄວາມເປັນສາມະເນນ. ເອົານ້ຳເມົາມາດື່ມແມ້ແຕ່ເລັກນ້ອຍ, ກືນລວງລຳຄໍລົງໄປ, ຂາດຈາກຄວາມເປັນສາມະເນນນະ. ຂາດຈາກຄວາມເປັນສາມະເນນແລ້ວ ບໍ່ສາມາດສະມາທານສິນເອງໄດ້, ເຈົ້າຕ້ອງໄປຂໍໃຫ້ອາຈານໃຫ້ໄຕສະລະນະຄົມໃໝ່. ເຮົາມັກເອີ້ນວ່າໄປຂໍສິນ, ແຕ່ຄວາມຈິງບໍ່ໄດ້ໄປຂໍສິນ, ໄປຂໍໄຕສະລະນະຄົມ, ຂໍເຖິງພະພຸດ ພະທຳ ພະສົງໃໝ່, ເພາະວ່າເຈົ້າຂາດຈາກຄວາມເປັນສາມະເນນແລ້ວເນາະ. ເລື່ອງນີ້ຄ່ອນຂ້າງລະອຽດ, ແຕ່ຈະບໍ່ອະທິບາຍລະອຽດປານໃດເນາະ, ກໍເວົ້າແຕ່ໃຫ້ຟັງວ່າ ຫ້າຂໍ້ແລກ ເຈົ້າຕ້ອງໄປຂໍສິນໃໝ່, ໄປຂໍໄຕສະລະນະຄົມໃໝ່. ຫ້າຂໍ້ຫຼັງ ຄືບໍລິໂພກເວລາວິການ, ຟ້ອນລຳຂັບຮ້ອງດີດສີຕີເປົ່າ, ທາເຄື່ອງລູບໄລ້ຂອງຫອມ, ນັ່ງນອນທີ່ນັ່ງທີ່ນອນສູງໃຫຍ່, ຮັບເງິນຮັບທອງ. ເຈົ້າຕ້ອງສະຫຼະສິ່ງເຫຼົ່ານັ້ນແລ້ວ ໄປຂໍທັນຕະກຳໃຫ້ອຸປັດຊາອາຈານລົງໂທດໃຫ້ສົມຄວນແກ່ໂທດ, ເຈົ້າຈຶ່ງຈະພົ້ນຈາກໂທດ. ແບບນີ້ເປັນຕົ້ນ. ແມ້ແຕ່ການປະພຶດຂໍ້ວັດບໍ່ໄດ້, ບໍ່ປະພຶດຕາມຂໍ້ວັດ, ເຮັດຜິດສິນຂອງພະພິກຂຸທີ່ເປັນໂລກະວັດຈະຂໍ້ໃດຂໍ້ໜຶ່ງ ກະຄືກັນເນາະ. ຄັນເວົ້າໄປຫຼາຍ ຜູ້ຟັງອາດຈະບໍ່ແມ່ນພະເນນກໍຊິບໍ່ເຂົ້າໃຈ, ກະເວົ້າສ່ຳນີ້ກ່ອນເນາະ. ອຳພອນ ສິງເທບສຸວັນ ເອົາເງິນໃສ່ບາດຜິດບໍ່ອາຈານ? ເອົາເງິນໃສ່ບາດຜິດບໍ່ອາຈານ? ເພິ່ນຖາມວ່າເອົາເງິນໃສ່ບາດຜິດບໍ່? ອາດຕະມາຢາກຖາມຄືນວ່າ ຄຳວ່າຜິດນີ້ ເອົາຄຳວ່າຜິດອີ່ຫຍັງກ່ອນ? ຫາກວ່າຍາດໂຍມນີ້ຜິດສິນບໍ່? ກໍບອກວ່າຍາດໂຍມບໍ່ມີສິນຂໍ້ໃສ່ບາດ, ເອົາເງິນໃສ່ບາດແລ້ວຜິດ, ບໍ່ມີເນາະ. ຕ້ອງເຂົ້າໃຈແບບນີ້ວ່າ ພະສຳມາສຳພຸດທະເຈົ້າຫ້າມພະເນນບໍ່ໃຫ້ຮັບເງິນ, ບໍ່ໄດ້ຫ້າມຍາດໂຍມຖວາຍນະ. ແຕ່ວ່າຖ້າຫາກຍາດໂຍມຮູ້ຢູ່ວ່າ ການເອົາເງິນໄປຖວາຍພະນີ້ນະ, ຫາກພະຮັບນີ້ ພະຈະເປັນອາບັດ. ເມື່ອພະເປັນອາບັດ, ກຸສົນເຮົາຈະໜ້ອຍລົງນຳ ແລະ ຖ້າຫາກວ່າເຮົາຮູ້ຢູ່ແກ່ໃຈວ່ານີ້ເປັນທຳມະຄຳສອນທີ່ພະອົງບັນຍັດແຕ່ງຕັ້ງເປີດເຜີຍເອົາໄວ້ແລ້ວ, ເຮົາກໍບໍ່ໄດ້ສົນເລີຍ, ພະຍາຍາມເຮັດຢູ່ແບບນີ້ເປັນປົກກະຕິ, ສຸດທ້າຍແລ້ວ ຄຳສອນຂອງພະສຳມາສຳພຸດທະເຈົ້າຂໍ້ນີ້ກໍຈະເລືອນລາງຫາຍໄປ. ເຮົາກໍອາດຈະມີສ່ວນເຮັດໃຫ້ສາສະໜາອັນຕະຖານ. ແຕ່ວ່າຖາມວ່າມັນຜິດສິນຂໍ້ໃດ? ກໍຕອບວ່າມັນບໍ່ໄດ້ຜິດສິນເນາະ, ມັນບໍ່ໄດ້ຜິດສິນ. ຖ້າຫາກວ່າເຮົາຖວາຍ ພະເພິ່ນກໍຈະປະຕິເສດເອງຂອງເພິ່ນ. ເມື່ອເພິ່ນປະຕິເສດເງິນນັ້ນນະ, ເມື່ອເພິ່ນປະຕິເສດແລ້ວ ເພິ່ນກໍບໍ່ຊື່ວ່າຮັບ. ຫາກມີຍາດໂຍມມາບອກວ່າ ຂ້ານ້ອຍຊິເອົາເງິນນີ້ໄວ້ແລ້ວຫາຂອງມາຖວາຍອາຈານເອງ, ອັນນັ້ນກໍເປັນເລື່ອງຂອງຍາດໂຍມທີ່ເຂົາຈະໄດ້ບຸນໄປ. ສະນັ້ນເນາະ ກະໃຫ້ພວກເຮົາໄດ້ພິນິດພິຈາລະນາໃຫ້ດີກັນແລ້ວກັນເນາະ. ມີຄົນມາທ້ວງວ່າ ລະສະຫວັນໄຊ ໄຊຫຍັງນີ້ ໄຊສັນ ກັນຍາວະ ໄຊສັນກາວະ ຂໍອະໄພເດີ ອ່ານຊື່ຜິດ. ພະອາຈານເບິ່ງແປກບ່ອນຄິ້ວເດີ. ອັນນີ້ເຂົາເຈົ້າທ້ວງມາດົນແລ້ວເນາະ. ກໍທຳມະດາເນາະ ທຳມະດາ. ພະພຸດຊາ ດ້ວງມູນ ນ້ອມກາບອະນຸໂມທະນາ ສາທຸໃນຄຳສອນຄັບ. ຈະເລີນພອນ ຂໍສາທຸ ສາທຸ ອະນຸໂມທະນາບຸນນຳ. ນ້ອງໂມມີ ກາບນະມັດສະການພະອາຈານ ສາທຸ. ເຈນ້ອຍອາຫານຕາມສັ່ງ ກາບສາທຸພະອາຈານຂ້ານ້ອຍ ສາທຸເດີ. ໂຍມຮັດ ໄຊຍະສອນ ສາທຸ ສາທຸ ສາທຸ. ນ້ອມກາບນະມັດສະການພະອາຈານແຊມ ຂ້ານ້ອຍ ທັງເພື່ອນຍາດຕິທຳທຸກທ່ານ ເບິ່ງຟັງຈາກແຂວງອັດຕະປື. ສາທຸ ອະນຸໂມທະນານຳ ຂໍໃຫ້ມີຄວາມສຸກຄວາມຈະເລີນເດີ. ອິສະວາສຸ ສຸສະວາອິ ຊື່ເພິ່ນນີ້ເນາະ ຊື່ເຟສເພິ່ນກະຄັກຢູ່ເດ້ນີ້. ກາບນະມັດສະການພະອາຈານ, ບົດສວດມົນເຊັ່ນພະສູດ, ພະປະລິດ ຫຼື ພະຄາຖາຕ່າງໆ ເມື່ອເຮົາສວດແລ້ວຈະມີອານຸພາບອະໄລໄໝຄັບ? ໂອ້ ເພິ່ນຖາມເປັນພາສາໄທ. ກາບນະມັດສະການພະອາຈານ, ບົດສວດມົນເຊັ່ນພະສູດ, ພະປະລິດ ຫຼື ພະຄາຖາຕ່າງໆ ເມື່ອເຮົາສວດແລ້ວຈະມີອານຸພາບອະໄລໄໝຄັບ? ຄວາມຈິງແລ້ວເນາະ ພະປະລິດກໍຢ່າງທີ່ເຮົາຮູ້ແຫຼະ ພະປະລິດກໍຄື ປະລິດຕະ ແປວ່າເຄື່ອງປ້ອງກັນ ຫຼື ເຄື່ອງຮັກສານະ ເຄື່ອງປ້ອງກັນ ຫຼື ເຄື່ອງຮັກສາ. ມີໃນພະສູດເລີຍນະ ໃນພະປະລິດເນີ້ຍ ໃນຂັນທະປະລິດເປັນຕົ້ນນະ ມີພະພິກສຸຮູບໜຶ່ງ ເຂົ້າໄປຢູ່ປ່າແລ້ວກໍຖືກງູກັດຕາຍ. ເມື່ອຖືກງູກັດຕາຍແລ້ວ ພິກສຸຈຳນວນໜຶ່ງກໍນຳເລື່ອງລາວນັ້ນໄປກາບທູນພະພຸດທະເຈົ້າ. ພະພຸດທະເຈົ້າກໍບອກວ່າ ພິກສຸທັງຫຼາຍ ເພາະເຫດທີ່ພິກສຸຮູບນີ້ເນີ້ຍ ໄມ່ແຜ່ເມດຕາໃຫ້ກັບພະຍາງູນະ. ຄຳວ່າແຜ່ເມດຕາໃຫ້ກັບພະຍາງູ ແຜ່ຍັງໄງ? ພະອົງກໍບອກວ່າ ພະຍາງູມີຢູ່ສີ່ຕະກູນນະ ກໍເໝືອນກັບທີ່ເຮົາສວດກັນຟັງປະຈຳ ວິຣູປະເຄຫິເມ ເມດຕັງ ເມດຕັງ ອິຣາປະເທຫິເມ ເມດຕັງ ເມດຕັງ ນັ້ນແຫຼະເນາະ. ແຜ່ເມດຕາໃຫ້ພະຍາງູເນີ້ຍ ບາງທີເຮົາສວດສາທະຍາຍໄປດ້ວຍ ແຜ່ເມດຕາໄປດ້ວຍ ອຳນາດຂອງພະປະລິດມັນກໍມີຢູ່ໂຍມນະ ອຳນາດຂອງພະປະລິດມັນກໍມີຢູ່. ແມ້ແຕ່ກະລະນີຍະເມດຕາສູດເປັນຕົ້ນ ເທວະດາກໍຍັງໄມ່ທຳຮ້າຍນະ ແລະ ພະປະລິດບາງຢ່າງ ຢ່າງເຊັ່ນ ອາຕານາຕິຍະສູດເນີ້ຍ ພະປະລິດເນີ້ຍ ສາມາດສວດ ແລະ ຂັບໄລ່ຍັກໄດ້ດ້ວຍໂຍມນະ. ເພາະສະນັ້ນ ເວລາພວກທີ່ເຂົາມີເວດມົນຄາຖາ ມີຄາຖາປາບຜີອະໄລເປັນຕົ້ນເນີ້ຍ ໂດຍສ່ວນມາກແລ້ວເຂົາກໍຈະພູດເລື່ອງຂອງ ອ້າງເອົາທ້າວເວດສຸວັນເຂົ້າມາກ່ຽວຂ້ອງ ເພາະວ່າພວກຍັກໂດຍສ່ວນມາກທີ່ມັກຈະໄປສິງຄົນເນີ້ຍ ເປັນບໍລິວານຂອງທ້າວເວດສຸວັນ. ໃນອາຕານາຕິຍະສູດເນີ້ຍ ທ່ານອະທິບາຍໄວ້ວ່າ ທ້າວເວດສຸວັນເນີ້ຍ ຜູກຄາຖາໄວ້ ເພື່ອໃຫ້ພະພິກຂຸສົງເນີ້ຍໄດ້ສາທະຍາຍເວລາທີ່ມີອະມະນຸດເຂົ້າສິງນະ. ສະນັ້ນເວລາສວດພະປະລິດເນີ້ຍ ມັນກໍຈະເປັນເຄື່ອງປ້ອງກັນໄດ້ຢ່າງໜຶ່ງດ້ວຍນະ ເປັນເຄື່ອງປ້ອງກັນໄດ້. ກໍຖາມວ່າມີອານຸພາບໄໝ ກໍຕ້ອງຕອບວ່າມີອານຸພາບ ແຕ່ຕ້ອງມີສັດທາກ່ອນ ຕ້ອງມີສັດທາ ຕັ້ງໃຈຟັງຜູ້ສວດ ສວດຖືກອັກຂະລະຖານກ່ອນນະ ຮູ້ຈັກເນື້ອຫາຂອງບົດສວດນັ້ນ ຕົວເອງກໍໄມ່ໄດ້ກະທຳກຳໜັກເຖິງຂັ້ນກັບຂ້າບິດາຂ້າມານດາເປັນຕົ້ນ ຢ່າງເນີ້ຍ ອານຸພາບຂອງພະປະລິດກໍຈະຄຸ້ມຄອງໄດ້ນະໂຍມນະ. ພໍ່ນົງຄານ ນະມັດສະການພະອາຈານ ຂໍອະນຸໂມທະນາບຸນນຳທຸກອົງທຸກທ່ານ ສາທຸ ສາທຸ ຈະເລີນພອນ ສາທຸເດີ ນ້ອມກາບພະອາຈານຂ້ານ້ອຍ ສາທຸ. ແມ່ສອນກໍມາເນາະ ແມ່ສອນກໍມາຟັງ. ອ່ານຊື່ເພິ່ນບອກເດີ ເດີແຈວວ່າ ອາຈານ ຂໍຄຳອະທິບາຍກ່ຽວກັບການສູດຖອດສູດຍັດແດ່ຂ້ານ້ອຍ. ສູດຖອດສູດຍັດ ຄວາມຈິງແລ້ວການສູດຖອດສູດຍັດນີ້ນະ ກະເປັນເລື່ອງລາວທີ່ພິເສດຫັ້ນນະ ທີ່ຄູບາອາຈານມາເຮັດພິເສດຂຶ້ນມາ. ໃນສາສະໜາພຸດກະບໍ່ໄດ້ມີເລື່ອງສູດຖອດສູດຍັດແບບນີ້ໂດຍຕົງ, ແຕ່ມີແຕ່ການສວດຖອນ ສວດຖອດຖອນສີມາເກົ່າ ແລະກະສວດຍັດຕິສົມມຸດສີມາໃໝ່. ເພິ່ນກໍເລີຍມັກເອີ້ນວ່າສວດຖອນສວດຍັດ. ທີນີ້ເວລາທີ່ຄູບາອາຈານນີ້ນະ ຄິດວ່າ ຍາດໂຍມນີ້ຊິໄປຕັ້ງເຮືອນຕັ້ງຊານຢູ່ບ່ອນໃດນີ້ນະ ຢ້ານໄປຕັ້ງທັບສີມເກົ່າຂອງພະ. ສີມເກົ່າຂອງພະນັ້ນນະ ກໍອາດຈະມີອະມະນຸດໄປສິງຢູ່ ເພາະວ່າສີມເກົ່າໃນສະໄໝກ່ອນ ເຂົາມັກເອົາເງິນເອົາທອງ ມັກເອົາເຄື່ອງລາງຂອງຂັງ ມັກເອົາກຸມານທົງກຸມານທອງໄປຝັງໄວ້ນຳໃນໃຕ້ສີມຫັ້ນ. ເວລາເຮົາປ່ອນບີສີມເປັນຕົ້ນຫັ້ນນະ ກໍອາດຈະມີພວກອະມະນຸດຢູ່ຫັ້ນ. ຄັນວ່າໄປປຸກເຮືອນໃໝ່ແລ້ວໄປທັບໃສ່ບ່ອນຫັ້ນນະ ອາດຈະເປັນສິ່ງທີ່ບໍ່ດີ ຢ້ານອະມະນຸດເຂົາບໍ່ຮັກ ຢ້ານອະມະນຸດເຂົາຊັງ ກໍເລີຍນິມົນຄູບາອາຈານມາສວດຖອດສວດຖອນກ່ອນດູ ກໍເລີຍເລີ່ມມີປະເພນີຄຳວ່າສວດຖອດສວດຖອນມາເນາະ. ຄວາມຈິງແລ້ວສວດຖອນແທ້ໆກໍຄືຖອນສີມເກົ່າ ຖອນສີມາເກົ່າ ແລ້ວກະຄັນບັນຍັດກໍຄືສວດສົມມຸດສີມາໃໝ່. ແຕ່ອັນນີ້ນີ້ຄືຊິແມ່ນໄປສວດຖອນຢ່າງດຽວ. ແຕ່ອາດຕະມາເຄີຍໄປສວດຄືກັນ ໃນສະໄໝທີ່ອາດຕະມາບວດໃໝ່ໆ ຍັງບໍ່ເຂົ້າໃຈທຳມະຄຳສອນອີ່ຫຍັງ ກໍໄປນຳຄູບາອາຈານ ເພິ່ນກໍພາສວດ. ແຕ່ຄຳສວດແຕ່ລະບ່ອນບໍ່ຄືກັນນະ ບາງບ່ອນເພິ່ນກໍໃຊ້ລັດຕະນະສູດສວດ ຍະທິນທະຄີໂລ ປະທະວິງ ສິໂຕ ສິຍາ ຈະຕຸບພິ ວາເຕພິ ອະສຳປະກຳປິໂຍ ເພິ່ນວ່າ ຈະທຸປະມັງ ສັບປຸລິສັງ ວະທາມິ ໂຍ ອະລິຍະສັດຈານິ ອະເວຈຈະ ປັດສະຕິ ອິທຳປິ ສັງເຄ ລັດຕະນັງ ປະນີຕັງ ເອເຕນະ ສັດເຈນະ ສຸວັດຖີ ໂຫຕຸ. ເພິ່ນກໍເວົ້າໄປ ເອົາຄຳນີ້ລະໄປສູດ. ຄວາມຈິງແປວ່າໃດ? ເສົາເຄື່ອນທີ່ມັນ ປັກລົງຢ່າງໝັ້ນຄົງເຄິ່ງໜຶ່ງແລ້ວນີ້ນະ, ສົມມຸດວ່າເສົາເຮືອນ 16 ສອກ ປັກລົງແລ້ວແປດສອກນີ້ ຍ່ອມບໍ່ຫວັ່ນໄຫວຕໍ່ແຮງລົມສັນໃດ. ເພິ່ນກໍອະທິບາຍວ່າແບບນີ້ແຫຼະເນາະ, ກໍເລີຍເອີ້ນວ່າສວດຍັດກັນໄປ. ກໍມີຄູບາອາຈານບາງອົງອາດຈະມີເວດມົນກົນຄາຖາແທ້, ເວລາເພິ່ນສວດກໍສວດຄາຖາໃສ່ ອະມະນຸດ ພວກຜີພວກສາງກໍບໍ່ກ້າມາໃກ້ເຮືອນຫຼັງນັ້ນ. ອັນນັ້ນສະເພາະບາງອົງທີ່ເພິ່ນມີເວດມົນກົນຄາຖາແທ້ເນາະ. ແຕ່ວ່າໃນພຸດທະສາສະໜານີ້ ບໍ່ມີເລື່ອງລາວຂອງການສວດຍັດສວດຖອນໂດຍຕົງ ທີ່ເໝືອນກັບປັດຈຸບັນນີ້. ເຮົາປັດຈຸບັນນີ້ນະ ຊິຂຶ້ນເຮືອນໃໝ່ ນິມົນຄູບາອາຈານມາສວດຍັດມາສວດຖອນໃຫ້ແດ່ຂ້ານ້ອຍ. ອັນຄວາມເຂົ້າໃຈຂອງຄົນເຮັດນີ້ກໍຄືວ່າ ຖອນກໍເໝືອນກັບຖອນສິ່ງທີ່ບໍ່ດີອອກ, ຍັດກໍເໝືອນກັບຍັດສິ່ງທີ່ດີທີ່ງາມເຂົ້າ, ກໍເລີຍເປັນຄວາມເຊື່ອທີ່ຄ່ອນຂ້າງຈະງົມງາຍ. ສຳລັບອາດຕະມາເວົ້າຫັ້ນນະ ເປັນຄວາມເຊື່ອທີ່ງົມງາຍ. ແຕ່ວ່າເຮັດດີບໍ່ລະ? ກໍດີຢູ່ເດ້ ອາດຕະມາວ່າ ຄັນເຮົາບໍ່ງົມງາຍຫັ້ນນະ. ຢ່າງນ້ອຍໆເຮົາໄດ້ໃຫ້ຄູບາອາຈານນີ້ໄດ້ໄປເປັນສັກຂີພະຍານໃນການປູກສ້າງເຮືອນຊານຂອງເຮົາ, ໄດ້ຖວາຍທານກ່ອນຊິເຮັດເຮືອນເຮັດຊານ, ໄດ້ສະມາທານສິນກ່ອນຊິເຮັດເຮືອນເຮັດຊານ, ໄດ້ຟັງທຳ ຟັງພະປະລິດຕະມົງຄົນຈາກເພິ່ນ. ອັນນີ້ດີ, ອັນນີ້ອາດຕະມາວ່າດີເນາະ. ກໍໃຫ້ທຸກຄົນພິຈາລະນາເອົາກັນແລະກັນເດີ, ໃຫ້ທຸກຄົນພິຈາລະນາເອົາ. ເຮົາກໍບໍ່ວ່າວ່າ ໂອ້ຍ ຖືກຫຼືຜິດຈັ່ງໃດໂດຍຕົງ, ກໍເວົ້າໃຫ້ພໍເຂົ້າໃຈນຳກັນວ່າ ສູດຍັດສູດຖອນໂດຍຕົງບໍ່ມີໃນສາສະໜານີ້. ແຕ່ວ່າການທີ່ໄປເຮັດແບບນັ້ນຫັ້ນນະ ມີສ່ວນດີບໍ່? ກໍດີຫັ້ນແຫຼະ ໄດ້ຟັງທຳເນາະ. ອາດຕະມາເຄີຍຮູ້ເລື່ອງໜຶ່ງມາ, ອັນນີ້ຂໍເວົ້າສູ່ຟັງນິດໜຶ່ງ, ກໍເປັນອະດີດຂອງທ່ານອາຈານພະມະຫາອຸດອນເພິ່ນ, ອາຈານໃຫຍ່ອຸດອນເພິ່ນ, ຕອນທີ່ເພິ່ນຍັງຢູ່ໄທພຸ້ນ. ປາກົດວ່າມີຜີມາເຂົ້າໂຍມ, ຜີມາສິງໂຍມຫັ້ນນະ, ສິງແລ້ວກໍເລີຍຢູ່ ໄອ້ຍາດໂຍມມັນກໍໄດ້. ໝໍໄປປາບປານໃດກໍບໍ່ໄດ້, ເອົາໝໍຜີເກັ່ງປານໃດໄປປາບກໍບໍ່ໄດ້. ກໍເລີຍມາຂໍໃຫ້ພະສົງວ່າ ໄປສວດໄລ່ຜີໃຫ້ແດ່. ມັນມີຄຳເວົ້າຄຳໜຶ່ງໃນພະວິໄນປິດົກນີ້ນະ, ເປັນກຳມະວາຈາສວດຂັບໄລ່ພະບໍ່ດີອອກຈາກພື້ນທີ່ນັ້ນ, ເອີ້ນວ່າປັບພາຊະນີຍະກຳ. ຄັນພະໄປປະຈົບປະແຈງຍາດໂຍມ, ເອົາເຂົ້າເອົາຂອງໄປໃຫ້ຍາດໂຍມ, ຮັບໃຊ້ຄາລະວາດຍາດໂຍມ, ພະເຮັດບໍ່ດີຫັ້ນນະ, ສາມາດສວດຂັບໄລ່ພະຫັ້ນໃຫ້ໜີໄປບ່ອນອື່ນ, ບໍ່ໃຫ້ມາບິນທະບາດ, ບໍ່ໃຫ້ມາຢູ່ໃກ້ໝູ່ບ້ານນັ້ນອີກ. ອັນນີ້ເອີ້ນວ່າສວດປັບພາຊະນີຍະກຳ. ຄູບາອາຈານ, ມີອາຈານມະຫາອຸດອນເປັນຕົ້ນ, ເພິ່ນກໍເລີຍເອົາຄຳສວດໄລ່ພະນີ້ນະ ໄປປ່ຽນແທນຄຳວ່າ ຊື່ຂອງພະພິກຂຸ, ເອົາໃສ່ຊື່ຍັກ, ໄປໃສ່ຊື່ຍັກ ໃສ່ຊື່ກຸມພັນເຂົ້າໄປ ແລ້ວກະສວດ, ກໍເອົາພະສົງໄປນຳກັນສວດ ສຸນາຕຸເມ ບັນເຕ ສັງໂຄ ໄປ. ເພິ່ນກໍສວດໄປ ສວດໄປ, ອົງອື່ນສວດກະ ຜີມັນກໍບໍ່ເວົ້າຫຍັງ, ມັນກໍຮ້ອງອ້ອຍໆຢູ່. ຮອດຕອນບາດອາຈານມະຫາອຸດອນສວດ ສຸນາຕຸເມ ບັນເຕ ສັງໂຄ ເພິ່ນກໍສວດໄປ, ຜີມັນດ່າເລີຍ ໄອ້ສັດເລີຍ, ຂໍອະໄພ ອາດຈະເປັນຄຳເວົ້າທີ່ບໍ່ມ່ວນ, ໄອ້ສັດ ກູໄມ່ໄປ ກູໄມ່ໄປ, ມັນກໍຮ້ອງຢູ່ຫັ້ນນະ ຜີນະ. ແຕ່ສຸດທ້າຍມັນໜີ ຜີນະ ໜີອອກໄປດົນແຫຼະ, ຜ່ານເວລາມາດົນ ເປັນເກືອບ 10 ປີພຸ້ນແຫຼະເນາະ. ມາເຂົ້າພະອີກອົງໜຶ່ງ ກໍເປັນຄົນທີ່ຮູ້ຈັກກັບອາດຕະມານີ້ແຫຼະ, ເຄີຍຢູ່ນຳກັນ. ຜີເຂົ້າ, ເພິ່ນເປັນອາຈານສອນອະພິທຳພຸ້ນເດ້, ເຂົ້າໃຈສະພາວະທຳໝົດ, ແຕ່ຜີເຂົ້າຫັ້ນນະ, ຜີເຂົ້າ ເວົ້າໄປເລີຍ, ເວົ້າຮ້າຍໄປເລີຍ, ສຽງກໍບໍ່ຄືເຈົ້າຂອງ, ສຽງກໍບໍ່ຄືອັນເຈົ້າຂອງໂຕເພິ່ນ. ຈົນສຸດທ້າຍມັນອອກ, ອາດຕະມາກໍເລີຍຖາມວ່າ ອາຈານ, ຕອນທີ່ຜີເຂົ້າອາຈານນັ້ນນະ, ອາຈານຮູ້ສຶກແນວໃດ? ອາຈານຮູ້ໂຕບໍ່? ເພິ່ນກໍບອກວ່າ ໂອ້ຍ ທ່ານແຊມ, ຜົມນີ້ຮູ້ໂຕຢູ່ເດ້ ເພິ່ນວ່າ, ແຕ່ວ່າມັນບັງຄັບບໍ່ໄດ້. ຈິດໃຈເຮົານີ້ ໂອ້ຍ ມັນອ່ອນໄປເບິດ, ມັນບັງຄັບມັນບໍ່ໄດ້ເລີຍ ວ່າຊັ້ນ, ຕອນຜີເຂົ້າຫັ້ນ ເພິ່ນວ່າ. ອັນນີ້ເວົ້າປະສົບການທີ່ຄູບາອາຈານເພິ່ນເປັນມາແລ້ວມາເວົ້າສູ່ຟັງເນາະ ວ່າການໄປສວດຍັດສວດຖອນມີສ່ວນດີບໍ່? ກໍມີສ່ວນດີໜ້ອຍໜຶ່ງເດ້, ແຕ່ລະວັງເດ້. ມັນມາເຂົ້າພະອົງຫຼັງນີ້ ມັນບອກວ່າມັນຢູ່ສະຖານທີ່ນັ້ນມາ 5000 ປີແລ້ວ. ເປັນຫຍັງພວກພະສົງຈຶ່ງໄປສວດຂັບໄລ່ມັນໜີ ແມ່ນບໍ່? ອັນນີ້ກໍລະວັງເດ້ເນາະ, ລະວັງຢູ່ເດີ້. ເວົ້າໃຫ້ຟັງເປັນເກັດຄວາມຮູ້ເພີ່ມເດີ້. ຜູ້ໃດທີ່ເອົາໄປເປັນປະມານ, ບໍ່ເອົາໄປເປັນປະມານກໍຢ່າ, ແຕ່ວ່າເຄີຍເຈີມາແລ້ວກໍມີຄຳສວດແທ້ໃນພະວິໄນເນາະ. ພັດທະລິນ ບໍ່ແມ່ນ ພັດນະລິນໃຊ່ໄໝ? ພັດນະລິນ ພິລົມລັກເນາະ. ກາບນະມັດສະການເຈົ້າຄ່ະ ຂໍຮຽນຖາມເຈົ້າຄ່ະ ພະຜູກສາຍສິນໃຫ້ໂຍມຜູ້ຍິງໄດ້ໄໝເຈົ້າຄະ? ເພາະເຫັນພະບາງທ່ານກໍຜູກໃຫ້ ພະບາງທ່ານວ່າຜູກໃຫ້ໄມ່ໄດ້ ວາງບົນມືໃຫ້ໄດ້ເຈົ້າຄະ. ຄວາມຈິງແລ້ວນີ້ນະໂຍມ ການທຳແບບນັ້ນນະ ພະພຸດທະເຈົ້າບອກວ່າ ການລ້ຽງຊີບດ້ວຍມິດສາອາຊີວະ ດ້ວຍເດຍລະສານວິຊານະ. ຖ້າຫາກໄປຜູກແຂນໃຫ້ກັບຍາດໂຍມເນີ້ຍ ເປັນການລ້ຽງຊີບໂດຍໄມ່ຄວນ ເປັນສິ່ງທີ່ໄມ່ຄວນກະທຳເນາະ. ພະຈະໄປຜູກໃຫ້ໂຍມຜູ້ຍິງກໍໄມ່ໄດ້ ໃຫ້ໂຍມຜູ້ຊາຍກໍໄມ່ໄດ້ ໃຫ້ເດັກນ້ອຍກໍໄມ່ໄດ້. ການທຳແບບນີ້ຮຽກວ່າທຳເດຍລະສານວິຊາ. ເມື່ອທຳເດຍລະສານວິຊາກໍມີອາບັດດ້ວຍ ແລະ ເປັນການປະທຸດສະຮ້າຍຊາວບ້ານດ້ວຍເໝືອນກັນ. ສະນັ້ນ ພະພິກສຸຈຶ່ງໄມ່ຄວນທີ່ຈະໄປຜູກແຂນໃຫ້ຍາດໂຍມ ໄມ່ວ່າຈະເປັນຜູ້ຍິງ ໄມ່ວ່າຈະເປັນຜູ້ຊາຍໂຍມເນາະ. ຜູກໃຫ້ຜູ້ຊາຍກໍໄມ່ໄດ້ ຜູກໃຫ້ຜູ້ຍິງກໍໄມ່ໄດ້. ຫາກວ່າພະມີໃຈກຳໜັດຍິນດີຢາກຈັບຕ້ອງກາຍຜູ້ຍິງ ເອົາດ້າຍໄປຜູກ. ຫາກດ້າຍຜູກໂດນໂຕແຂນຜູ້ຍິງ ໂດນສ່ວນໃດສ່ວນໜຶ່ງຂອງຜູ້ຍິງ ພະເປັນອາບັດທຸນລະໄຈ. ຫາກພະຍິນດີໃນການຈັບຕ້ອງ ດັນໄປຖືກຂົນຂອງເຂົາກໍຕາມ ຖືກເນື້ອຕົວເຂົາສ່ວນໃດສ່ວນໜຶ່ງກໍຕາມ ພະຈະເປັນອາບັດໜັກ ເປັນອາບັດສັງຄາທິເສດໄດ້ເນາະ. ສະນັ້ນຈຶ່ງໄມ່ຄວນຜູກ ເປັນການປະຈົບປະແຈງຍາດໂຍມດ້ວຍ ລ້ຽງຊີບດ້ວຍມິດສາອາຊີວະດ້ວຍນະ. ແຕ່ໃນກໍລະນີພິເສດໂຍມ ຖ້າຫາກວ່າຍາດໂຍມເຂົານີ້ ອາຈານຜູກແຂນໃຫ້ໂຍມໜ່ອຍ ພະກໍປະຕິເສດໄປວ່າ ໂອ້ ອາດຕະມາໄມ່ມີຝ້າຍນະ ອາດຕະມາໄມ່ມີດ້າຍສາຍສິນນະ ໄມ່ມີດ້າຍຜູກແຂນນະ. ຫາກເຂົາບອກວ່າ ໂຍມມີມາດ້ວຍເຈົ້າຂ້າ ມັດ ຜູກແຂນໃຫ້ໂຍມໜ່ອຍ ພະກໍຕ້ອງໄມ່ຜູກໂຍມ ໄມ່ຄວນຜູກ. ຫາກເຂົາບອກວ່າ ອາຈານສວດປະລິດໄດ້ໄໝເຈົ້າຄະ? ອາຈານສວດປະລິດຕະມົງຄົນສາທະຍາຍພະສູດໄດ້ໄໝຄະ? ເຂົາເອົາມາໃຫ້ເຮົາ ເຮົາສາມາດທີ່ສາທະຍາຍພະສູດໄດ້. ພະກໍຈັບທີ່ດ້າຍແລ້ວກໍສາທະຍາຍພະສູດໄປ ສວດປະລິດໄປ ແລ້ວກໍວາງໄວ້ ແລ້ວແຕ່ເຂົາ ເພາະເຂົານິມົນໃຫ້ສວດປະລິດ ເຂົາໄມ່ໄດ້ນິມົນໃຫ້ຜູກແຂນ. ຖ້າເຂົານິມົນໃຫ້ຜູກແຂນ ພະໄມ່ຄວນທຳເນາະ ຈະເປັນຜູ້ຍິງຫຼືຜູ້ຊາຍກໍຕາມ ໄມ່ຄວນທຳນະ. ອັນນີ້ກໍຕອບຢ່າງນີ້ເນາະ. ແມ້ແຕ່ສວດ ແມ້ແຕ່ວາງບົນມືກໍໄມ່ຄວນໃຫ້ ຖ້າເປັນຂອງພະ ພະໃຫ້ຂອງຍາດໂຍມໄມ່ໄດ້ນະ. ອັນນີ້ຕອບຢ່າງນີ້ເນາະ. ຂໍໂອກາດຄ່ະ ຊັອກໂກແລັດຊົງເປັນນ້ຳປານະໄດ້ໄໝຄະ? ຊັອກໂກແລັດມັນເປັນຢານະ ຕົວຊັອກໂກແລັດໂດຍຕົງ ແຕ່ວ່າມີການປະສົມແລ້ວ ຖ້າປະສົມນົມ ປະສົມຄອບຟີເມດ ອັນນັ້ນມັນຈະເປັນອາຫານໄປ. ຖ້າເປັນລູກຊັອກໂກແລັດນີ້ ເຂົາໂກໂກ້ຫຼືເປົ່ານະ ມັນເປັນ 100% ຂອງມັນເລີຍ ໄມ່ມີສ່ວນປະສົມຂອງຢ່າງອື່ນເນີ້ຍ ອັນນີ້ເປັນຢານະ. ຫາກເອົານ້ຳຕານ ນ້ຳຕານທີ່ເປັນນ້ຳຕານອ້ອຍມາປະສົມ ກໍຍັງຈັດເປັນຢາຢູ່ ແຕ່ເກັບໄວ້ໄດ້ 7 ວັນ. ຖ້າຫາກເອົາຊັອກໂກແລັດນັ້ນມາປະສົມກັບນົມ ຈັດເປັນອາຫານ ບໍລິໂພກໄມ່ໄດ້ ລະລາຍນ້ຳກໍໄມ່ໄດ້ເນາະ. ຖ້າໂກໂກ້ສົດໆນະ ຊັອກໂກແລັດກໍໜ້າຈະເປັນໂກໂກ້ນັ້ນແຫຼະໃຊ່ໄໝ? ສົດໆເລີຍ ເອົາມາລະລາຍນ້ຳ ອັນນີ້ສັນໄດ້ ປະສົມນ້ຳຕານສັນໄດ້ ປະສົມນ້ຳຜຶ້ງສັນໄດ້ ສັນເວລາວິການໄດ້ເນາະ ແຕ່ວ່າຕ້ອງມີເຫດທີ່ສົມຄວນເນາະ. ນິວອນຫ້າແມ່ນຫຍັງຂະນ້ອຍ? ນິວອນຫ້າ ນິວອນຫ້າ ພາສາບາລີວ່ານີວະລະນະ ນີວະລະນະ ເຮົາເອີ້ນວ່ານິວອນ ແປວ່າທຳເຄື່ອງຂວາງກັ້ນ ທຳເຄື່ອງຂວາງກັ້ນ ຂວາງກັ້ນຫຍັງລະ? ເວົ້າລວມໆກໍຄືຂວາງກັ້ນກຸສົນ ມີຢູ່ຫ້າຢ່າງ ກາມະສັນທະ, ພະຍາບາດ, ຖີນະມິດທະ, ອຸດທະຈັກກຸກຸດຈະ ແລະ ວິຈິກິດສາເນາະ. ນີ້ເອີ້ນວ່ານິວອນລະທຳ. ນິວອນລະທຳເກີດຂຶ້ນຍາມໃດກຸສົນຫາຍ, ນິວອນລະທຳເກີດຂຶ້ນຍາມໃດກຸສົນຫາຍເນາະ. ຫຼືເວົ້າອີກຢ່າງໜຶ່ງວ່າ ນິວອນລະທຳເປັນທຳເຄື່ອງຂວາງກັ້ນ ຊານ, ຂວາງກັ້ນມັກຜົນນິບພານ. ເຈົ້າຈະໄປຈະເລີນຊານ ຫາກນິວອນລະທຳກຸ້ມລຸມແລ້ວ ເຈົ້າບໍ່ສາມາດຈະເລີນຊານໄດ້ແນ່ນອນ ແລະ ບໍ່ຈຳເປັນຕ້ອງເວົ້າເຖິງມັກຜົນນິບພານ, ບໍ່ຈຳເປັນຕ້ອງເວົ້າເຖິງມັກຜົນນິບພານເນາະ. ພໍເຂົ້າໃຈເນາະ ນິວອນລະທຳ. ຈະບໍ່ຕອບຫຼາຍເດີ. ນ້ອຍສະຫວ່າງ ຫຍັງນີ້ ແສງອຸໄທຫວາ. ສາທຸ ຕິດຕາມອາຈານແລ້ວຮູ້ສຶກວ່າເຂົ້າໃຈໄປເລື້ອຍໆ ກັບຄຳສອນ ຄຳອະທິບາຍຂອງພະອາຈານ ກະຈ່າງແຈ້ງ ເຂົ້າໃຈງ່າຍເລິກເຊິ່ງ. ຂ້ານ້ອຍຈະພະຍາຍາມຕິດຕາມໄປເລື້ອຍໆ ຂໍອະນຸໂມທະນານຳເດີຂ້ານ້ອຍ. ຈະເລີນພອນ ສາທຸ. ກິນນາລີ ສ ສຸນະວົງສາ. ຂ້ານ້ອຍຂໍໂອກາດຖາມວ່າ ດວງວິນຍານນັ້ນນີ້ ຍ້າຍມັນກະມີອີ່ຫຼີບໍ່ ພະອາຈານ? ໂດຍ ຂ້ານ້ອຍ. ດວງດາວ ໂອ ດວງດາວນັ້ນນີ້ຍ້າຍມັນກະມີອີ່ຫຼີບໍ່ ພະອາຈານ? ມັນກະຊິມີອີ່ຫຼີຫັ້ນແຫຼະເນາະ ມັນກະຊິມີອີ່ຫຼີ. ແຕ່ມີດາວດວງໜຶ່ງທີ່ບໍ່ຍ້າຍ ເຂົາເອີ້ນວ່າດາວປະກາຍພຶກ. ດາວປະກາຍພຶກນີ້ບໍ່ເຄີຍຍ້າຍ ມັນເຄີຍໂຄຈອນຢູ່ແບບໃດ ມັນຈະເຄີຍໂຄຈອນຢູ່ແບບນັ້ນ. ຕອນເຊົ້າເຮົາເຫັນຢູ່ບ່ອນໃດ ຕອນແລງເຫັນຢູ່ບ່ອນໃດ ມັນຈະເຫັນຢູ່ບ່ອນນັ້ນຄືເກົ່າ. ເອົາ ດາວປະກາຍພຶກນີ້ນະ. ສົມບູນ ສິລິພອນ. ນະມັດສະການພະອາຈານ, ຂໍຖາມອາຈານ, ຄວາມສຸກໃນສະຫວັນເປັນລັກສະນະແນວໃດ ແລະ ຄວາມສຸກນິບພານເປັນລັກສະນະແນວໃດ? ຄວາມສຸກໃນສະຫວັນຫວາ? ຄວາມສຸກໃນສະຫວັນຄືການບໍລິໂພກກາມນັ້ນແຫຼະເນາະ. ເຮົາເປັນມະນຸດນີ້ ເຮົາໄດ້ເຫັນຮູບດີໆ ໄດ້ຟັງສຽງມ່ວນໆ ໄດ້ດົມກິ່ນຫອມໆ ໄດ້ລົດຊາດແຊບໆ ໄດ້ສຳຜັດທາງກາຍທີ່ດີໆ ກໍເປັນກາມມະຄຸນທີ່ເຮົາໄດ້ບໍລິໂພກ. ຫາກເວົ້າເປັນຮູບປະທຳຂຶ້ນມາອີກໜ້ອຍໜຶ່ງກໍຄື ໄດ້ລາບ ໄດ້ຍົດ ໄດ້ສັນລະເສີນ ນີ້ແຫຼະ ເອີ້ນວ່າຄວາມສຸກໃນຄວາມເປັນມະນຸດ. ແຕ່ເທວະດານີ້ ຄວາມສຸກຂອງເຂົາເປັນທິບ ຄວາມສຸກຂອງເຂົາເປັນທິບ. ມະນຸດນີ້ຍັງມີໂລກໄພໄຂ້ເຈັບ, ມະນຸດຍັງເຖົ້າແກ່, ມະນຸດຍັງແຂ້ວລ່ອນ, ຕາຟາງ, ຫູຕຶງ, ໜັງຍານ, ຜົມຫອກ, ຫຼັງໂກ່ງ, ມີໂລກໄພໄຂ້ເຈັບ, ຄວາມຊະລາບຽດບຽນແບບນີ້. ມະນຸດຍັງຖືກລົງທັນ, ຍັງຖືກຈອງຈຳ, ຍັງຖືກຂ້າຟັນລັນແທງ. ແຕ່ໃນສະຫວັນບໍ່ມີພວກນີ້. ບໍ່ມີການແກ່, ແຂ້ວບໍ່ຫັກ, ບໍ່ລ່ອນ, ໜັງບໍ່ແຫ່ວບໍ່ຫຍານ, ຕາບໍ່ຟ້າຟາງ, ຜົມບໍ່ງອກ, ຫູບໍ່ຕຶງເນາະ, ຮອດຕາຍກໍຕາຍເລີຍ. ເທວະດາເປັນແບບນີ້ ແລະ ປາກົດວ່າອາຍຸເຂົາຍືນ ຕ່ຳສຸດ 9 ລ້ານປີ. ສີທີ່ເຂົາເຫັນ, ຮູບທີ່ເຂົາເຫັນ ມີແຕ່ຮູບທີ່ເປັນທິບ ງາມ. ສຽງທີ່ເຂົາໄດ້ຟັງເປັນທິບ, ລົດຊາດທີ່ເຂົາໄດ້ບໍລິໂພກເປັນທິບ, ກິ່ນທີ່ເຂົາໄດ້ດົມເປັນທິບ, ສຳຜັດທາງກາຍເປັນທິບທັງໝົດເລີຍ. ອາຍຸ ວັນນະ ຄວາມສຸກ ຍົດ ອະທິປະໄຕເປັນສຸກ ເປັນທິບທັງໝົດ. ສະນັ້ນຄວາມສຸກໃນເທວະໂລກນີ້ນະ ຈຶ່ງຍິ່ງກວ່າມະນຸດນີ້ເປັນລ້ານໆເທົ່າ ຄວາມສຸກຂອງເຂົາ. ມະນຸດທີ່ມີຄວາມສຸກແລ້ວໃນໂລກນີ້ນີ້ນະ ເຖິງຈະມີຄວາມສຸກປານໃດກໍຕາມ ຍັງບໍ່ໄດ້ສ່ຽວທີ່ລ້ານຂອງເທວະດາເລີຍ. ສະນັ້ນເທວະດາຈຶ່ງມີຄວາມສຸກແບບບໍລິໂພກກາມຢູ່. ອັນນີ້ເທວະດາຊັ້ນກາມາວະຈອນ. ເທວະດາຊັ້ນພົມກໍມີຄວາມສຸກຂຶ້ນໄປອີກແບບໜຶ່ງ, ບໍ່ມີຄວາມໂກດແລ້ວ. ເທວະດາຊັ້ນກາມາວະຈອນຍັງໂກດເດ້, ຍັງໂກດຜູ້ນີ້, ຍັງເຄືອງຜູ້ນັ້ນ, ບໍ່ພໍໃຈຜູ້ນີ້, ບໍ່ພໍໃຈຜູ້ນັ້ນ, ຍັງທຸກຢູ່. ແຕ່ເທວະດາຊັ້ນພົມບໍ່ທຸກແລ້ວ ເພາະບໍ່ໂກດໃຜນະ. ແຕ່ວ່າຄວາມສຸກໃນນິບພານບາດນີ້, ຄວາມສຸກໃນນິບພານນີ້ໝາຍຄວາມວ່າບໍ່ມີການເກີດ. ນິບພານບໍ່ມີທີ່ຢູ່, ບໍ່ມີທີ່ອາໄສ. ນິບພານບໍ່ແມ່ນທີ່ຢູ່, ບໍ່ແມ່ນທີ່ອາໄສຂອງຜູ້ໃດເລີຍ. ພະພຸດທະເຈົ້າຕັດກັບພະພາຫິຍະ, ເຫັນບໍ່? ທາດດິນ, ທາດນ້ຳ, ທາດລົມ, ທາດໄຟ ບໍ່ຢັ່ງລົງໃນທຳມະທາດໃດ. ແສງສະຫວ່າງຂອງດວງດາວບໍ່ມີ, ແສງພະຈັນບໍ່ປາກົດ, ແສງສະຫວ່າງພະອາທິດກໍບໍ່ມີ, ຄວາມມືດກໍບໍ່ມີ. ບໍ່ມີຄວາມແຈ້ງ, ບໍ່ມີຄວາມມືດ, ບໍ່ມີດາວ, ບໍ່ມີເດືອນ, ບໍ່ມີພະອາທິດ. ບຸກຄົນເຂົ້າເຖິງນິບພານນັ້ນໄດ້ດ້ວຍປັນຍາ. ເມື່ອເຂົ້າເຖິງນິບພານແລ້ວ ຈະລະໄດ້ທັງສຸກ, ລະໄດ້ທັງທຸກ, ລະໄດ້ທັງນາມ, ລະໄດ້ທັງຮູບ. ລະໄດ້ໝົດເລີຍ. ກໍໝາຍຄວາມວ່າມັນບໍ່ມີສະຖານທີ່ຢູ່, ມັນບໍ່ແມ່ນບ່ອນຢູ່, ບໍ່ແມ່ນບ່ອນເກີດ, ບໍ່ແມ່ນທີ່ອາໄສ. ນິບພານນີ້ນະ ເປັນສະພາບຢ່າງໜຶ່ງທີ່ເກີດຂຶ້ນມາເປັນອາລົມຂອງຈິດ. ຄຳວ່າເກີດນະ ບໍ່ມີການເກີດຊ້ຳນິບພານນີ້, ແຕ່ຈິດໄປຮັບຮູ້ມັນ. ຈິດທີ່ຮັບຮູ້ມັນເອີ້ນວ່າມັກຂະຈິດ, ຜົນລະຈິດ. ຈິດທີ່ຮັບຮູ້ມານັ້ນຕ້ອງມີສຳມາທິດຖິເປັນປະທານ, ອະລິຍະມັກມີອົງແປດເກີດຂຶ້ນສົມບູນ, ໄປຮູ້ນິບພານນັ້ນ. ເມື່ອຮູ້ນິບພານແລ້ວກິເລດຫາຍ, ນີ້ເອີ້ນວ່ານິບພານເກີດຂຶ້ນ. ຄວາມຈິງແລ້ວນິບພານບໍ່ມີການເກີດ, ໂວຫານຊື່ໆວ່າເກີດ. ສະນັ້ນ ຄວາມສຸກໃນນິບພານບໍ່ແມ່ນການໄປຢູ່. ນິບພານເປັນອາລົມຂອງຈິດ, ຈິດຮູ້ແຈ້ງນິບພານແລ້ວ ກິເລດຫາຍ. ເມື່ອກິເລດຫາຍກໍສຸກຂຶ້ນ. ຄວາມທຸກມັນໜ້ອຍລົງ. ຄວາມທຸກທີ່ເກີດເພາະການເຫັນຜິດ ເພາະການລັງເລສົງໄສເປັນຕົ້ນຫາຍ. ຄວາມສຸກທີ່ເກີດຂຶ້ນເພາະຄວາມໂກດ, ຄວາມໂລບ, ຄວາມຫຼົງຫາຍ. ເມື່ອບໍ່ມີຄວາມໂກດ, ຄວາມໂລບ, ຄວາມຫຼົງແລ້ວ ມັນບໍ່ທຸກ. ສະພາບຂອງນິບພານຈຶ່ງເປັນແບບນັ້ນ. ຢ່າໄປເຂົ້າໃຈວ່າຈະຕ້ອງໄປເກີດໃນນິບພານ, ບໍ່ມີ. ຜູ້ໃດເຂົ້າໃຈວ່ານິບພານເປັນສະຖານທີ່ເກີດ, ຜູ້ນັ້ນເຫັນຜິດ, ເປັນມິດສາທິດຖິເນາະ. ອັນນີ້ກໍຕອບແບບນີ້ເດີ. ລະສະວັນ ໄຊເສນາ, ຂ້ານ້ອຍບຸນຮອດຈອດເຖິງ, ຂ້ານ້ອຍຂໍເມດຕາກິດນິມົນພະອາຈານລົງມາໃຕ້ແຂວງເຊກອງຈັກຄັ້ງ. ແລ້ວຈັ່ງເວົ້າກັນອີກຕົວນັ້ນເນາະ. ອະນຸໂມທະນາບຸນນຳຄວາມຕັ້ງໃຈທີ່ດີເດີ. ຈິດສະນະ, ແມ່ຂາວກໍຄືກັນກັບສາມະເນນບໍ່ ພະອາຈານ? ອໍ ແມ່ຂາວຄືສາມະເນນບໍ່? ສົງໄສພ່ວງມາຈາກຄຳຖາມເລື່ອງວ່າ ສາມະເນນສະມາທານສິນເອງໄດ້ບໍ່? ສາມະເນນສະມາທານສິນເອງບໍ່ໄດ້, ແມ່ຂາວສະມາທານສິນເອງໄດ້. ແມ່ຂາວນີ້ສະມາທານສິນເອງໄດ້, ສາມະເນນສະມາທານສິນເອງບໍ່ໄດ້. ສາມະເນນຕ້ອງຮັບສິນຈາກອາຈານເທົ່ານັ້ນ. ຄຳວ່າຮັບສິນກໍຄືຮັບໄຕສະລະນະຄົມຈາກພະເທົ່ານັ້ນ. ສ່ວນແມ່ຂາວນີ້ນະ ສິນຂາດປຶບກະສາມາດຕັ້ງເຈດຕະນາໄດ້ເລີຍ, ສະມາທານເອງໄດ້ເລີຍແມ່ຂາວ, ບໍ່ຄືພະ, ບໍ່ຄືສາມະເນນ, ຂໍອະໄພ. ນິວອນຫ້າແມ່ນຫຍັງ? ຂ້ານ້ອຍຂໍຄວາມອະນຸເຄາະຈາກພະອາຈານແຊມ ຊ່ວຍອະທິບາຍໃຫ້ຂ້ານ້ອຍເຂົ້າໃຈແຈ່ມແຈ້ງແດ່ຂ້ານ້ອຍ. ສາທຸ ສາທຸ. ຄວາມຈິງອະທິບາຍໄປເມື່ອກີ້ແລ້ວເນາະ, ໄດ້ອະທິບາຍແລ້ວເດີ. ໂອ້ ມື້ນີ້ແມ່ວິໄລທອງກໍເຂົ້າມາຟັງເນາະ. ຂໍໃຫ້ມີຄວາມສຸກເດີແມ່ທອງເດີ. ເສນາ ອ່ານວ່າຈັ່ງໃດບຸນີ້ ອ່ານຊື່ແມ່ອອກນົກ ສິລິນາຫວາ. ອ່ານບໍ່ອອກໃນພາສາອັງກິດນີ້ເນາະ. ຂ້ານ້ອຍຂໍອະນຸໂມທະນາບຸນນຳພະອາຈານພ້ອມເດີຂ້ານ້ອຍ. ຈະເລີນພອນ ສາທຸເດີ. ເລີ່ມຄັນຄໍແລ້ວເນາະ. ເບີດ ສິລິວັນ ຫວາ. ຂ້ານ້ອຍມີເລື່ອງຢາກຖາມ, ເວລາຂ້ານ້ອຍຟັງທຳມະ ແຕ່ຄວາມຄິດຂອງຂ້ານ້ອຍຄິດໄປແຕ່ທາງອະກຸສົນ, ຕ້ອງລະແບບໃດຂ້ານ້ອຍ? ຟັງທຳມະ ຈິດໃຈຄິດໄປທາງອະກຸສົນ ສະແດງວ່າບໍ່ໄດ້ຄິດຕາມທຳເນາະ. ເຮົາກໍຕ້ອງນ້ອມໃຈໃຫ້ໄປໃນກະແສຂອງທຳມະ. ເວລາເຮົາຟັງທຳ ເຮົາກໍຕ້ອງຄິດໄປ ໃສ່ໃຈໄປຕາມກະແສຂອງທຳມະ. ແຕ່ມັນຫ້າມບໍ່ໄດ້ດອກນະ, ແມ້ແຕ່ຟັງທຳຢູ່ ແມ້ແຕ່ກາບໄຫວ້ພະເຈົ້າພະສົງຢູ່ ແມ້ແຕ່ສາທະຍາຍທຳຢູ່ນີ້ນະ ມັນກະເປັນອະກຸສົນໃນໃຈຂອງເຮົາຫັ້ນນະ. ແຕ່ເຮົາຕ້ອງສະຫຼັດມັນໃຫ້ໄວ. ຮູ້ວ່າອະກຸສົນເກີດຂຶ້ນແລ້ວກໍຕ້ອງຟ້າວສະຫຼັດຖິ້ມ. ຮູ້ວ່າອະກຸສົນເກີດຂຶ້ນແລ້ວກໍຕ້ອງຟ້າວສະຫຼັດຖິ້ມ. ຄຳວ່າສະຫຼັດຖິ້ມກໍໄປນຶກເຖິງຢ່າງອື່ນທີ່ມັນເປັນກຸສົນຫັ້ນເນາະ, ກໍຟ້າວນ້ອມເຂົ້າມາຫາກະແສຂອງທຳມະຄືເກົ່າ. ມັນເປັນປົກກະຕິດອກທີ່ເຮົາສາມາດເປັນແບບນັ້ນໄດ້ເນາະ. ສົມພອນ ທຳມະວົງ ຫວາ. ນິວອນຫ້າແມ່ນຫຍັງ? ຂ້ານ້ອຍຂໍຄວາມອະນຸເຄາະຈາກພະອາຈານແຊມ ຊ່ວຍອະທິບາຍໃຫ້ຂ້ານ້ອຍເຂົ້າໃຈແຈ່ມແຈ້ງແດ່. ສາທຸ. ໂອ້ ອະທິບາຍແລ້ວເນາະ. ນິວອນແປວ່າທຳມະຊາດທີ່ຂວາງກັ້ນກຸສົນ, ທຳມະຊາດທີ່ຂວາງກັ້ນມັກຜົນນິບພານ, ຂວາງກັ້ນฌານ. ເມື່ອມັນເກີດຂຶ້ນແລ້ວກຸສົນຫາຍ. ເມື່ອມັນເກີດຂຶ້ນແລ້ວບໍ່ສາມາດຈະເລີນຊານ, ບໍ່ສາມາດບັນລຸມັກຜົນນິບພານໄດ້. ມີຢູ່ຫ້າຢ່າງ ຄື ກາມະສັນທະ ໄດ້ແກ່ຄວາມໂລບ ຄວາມຢາກໄດ້ນີ້ຢາກໄດ້ນັ້ນ ເອີ້ນວ່າໂຕຕັນຫານັ້ນເອງ. ສອງ ພະຍາບາດ ຄືຄວາມໂກດ ບໍ່ພໍໃຈເລື່ອງນີ້ ບໍ່ພໍໃຈເລື່ອງນັ້ນ ບໍ່ພໍໃຈຜູ້ນີ້ ບໍ່ພໍໃຈຜູ້ນັ້ນ ເອີ້ນວ່າພະຍາບາດ. ຖີນະມິດທະ ຄວາມຫົດຫູ່ທໍ້ໃຈ ຄວາມງ່ວງເຫງົາເຊື່ອງຊຶມ ເອີ້ນວ່າຖີນະມິດທະ. ອຸດທັດຈະກຸກຸດຈະ ຄວາມຟຸ້ງຊ່ານ ຄວາມລຳຄານໃຈນະ. ວິຈິກິດສາ ຄວາມລັງເລສົງໄສໃນຄຸນຂອງພະພຸດ ພະທຳ ພະສົງ ເປັນຕົ້ນ. ນີ້ເອີ້ນວ່າວິຈິກິດສາ. ທັງຫ້າຢ່າງນີ້ນະ ເວລາມັນເກີດຂຶ້ນ ມັນຈະທຳລາຍກຸສົນ. ກຸສົນຂອງບຸກຄົນທີ່ມີນິວອນລະທຳເກີດຂຶ້ນຈະຫາຍ. ເພິ່ນເລີຍເອີ້ນວ່າ ນິວອນລະທຳ ຄືທຳເຄື່ອງຂວາງກັ້ນກຸສົນ, ທຳເຄື່ອງຂວາງກັ້ນຊານ, ຂວາງກັ້ນມັກຜົນນິບພານເນາະ. ຕອບໃຫ້ອີກບາດໜຶ່ງແບບນີ້ເດີ. ຟ້າໃສ ສາທຸ ຂ້ານ້ອຍຂໍອະນຸຍາດຖາມ ເປັນຫຍັງພະອານົນເພິ່ນຈຶ່ງບໍ່ບັນລຸເປັນພະອະລະຫັນຕອນພະພຸດທະເຈົ້າຍັງບໍ່ເຂົ້ານິບພານ ຂ້ານ້ອຍ? ເພາະວ່າທ່ານພະອານົນນີ້ນະ ອິນຊີຍັງບໍ່ແກ່ຮອບ. ການທີ່ບຸກຄົນຈະບັນລຸທຳໄດ້ນີ້ນະ ກໍຕ້ອງອິນຊີແກ່ຮອບ. ຫາກອິນຊີຍັງບໍ່ແກ່ຮອບ, ຟັງທຳປານໃດກໍຍັງບໍ່ບັນລຸນິບພານໄດ້ເນາະ. ມັນຕ້ອງກ່ຽວເນື່ອງດ້ວຍກັບອິນຊີ. ສັ່ງສົມບຸນບາລະມີມາດີແລ້ວບໍ່ພໍ, ອິນຊີຈະຕ້ອງແກ່ຮອບກ່ອນ. ມື້ໃດອິນຊີແກ່ຮອບ, ມັນກະຈະບັນລຸມັກຜົນນິບພານໄດ້ເອງ. ເພາະສະນັ້ນພວກເຮົາກໍເລີຍຕ້ອງພະຍາຍາມປັບປຸງອິນຊີຂອງພວກເຮົາໃຫ້ດີ. ມີສັດທາ ວິລິຍະ ສະຕິ ສະມາທິ ປັນຍານີ້ນະ, ຕ້ອງແບບນັ້ນເນາະ. ມານິດ ທັນທະວົງ ກາບນະມັດສະການພະອາຈານ. ການຈະນັ່ງກຳມະຖານສະມາທິຕ້ອງສູດມົນບົດໃດຈັ່ງດີພະອາຈານ? ບົດໃດກໍໄດ້ເນາະ, ບົດໃດກໍໄດ້. ແຕ່ວ່າການຈະຈະເລີນກຳມະຖານອີ່ຫຍັງຕ່າງໆນີ້ນະ ມັນບໍ່ໄດ້ກ່ຽວກັບການສວດມົນ. ສວດມົນກ່ອນດີບໍ່ດີ? ສວດມົນກ່ອນໃຫ້ໃຈມັນແຊ່ມຊື່ນ, ໃຫ້ໃຈມັນເປັນສະມາທິຕັ້ງໝັ້ນໜ້ອຍໜຶ່ງ, ໃຫ້ນິວອນລະທຳມັນເບົາບາງ, ແລ້ວຈັ່ງຄ່ອຍມານັ່ງກຳນົດກຳມະຖານ, ກຳນົດລົມຫາຍໃຈເຂົ້າອອກບໍ, ກຳນົດຄຸນຂອງພະພຸດທະເຈົ້າບໍ, ຫຼືວ່າແຜ່ເມດຕາຈິດໄປໃນບຸກຄົນໃດບຸກຄົນໜຶ່ງບໍ, ຈັ່ງຊີ້ເປັນຕົ້ນເນາະ. ຈະສູດບົດໃດກໍໄດ້ເດີ. ສູດກະລະນີຍະເມດຕາສູດບໍ, ສວດລັດຕະນະສູດບໍ, ມົງຄົນລະສູດບໍ, ໄດ້ໝົດເລີຍເນາະ, ໄດ້ໝົດເລີຍ. ມະນຸດຕິດທ້ອງ ຂໍໂອກາດພະອາຈານ, ຂ້ານ້ອຍຢາກຮູ້ທຸກໃນອະລິຍະສັດສີ່ເປັນຫຍັງ? ທຸກໃນອະລິຍະສັດສີ່ ເພິ່ນໝາຍເຖິງຂັນຫ້າທີ່ເປັນອາລົມຂອງອຸປາທານເນາະ, ອຸປາທານນະຂັນຫ້າ. ອຸປາທານນະຂັນຫ້າກໍຄືຂັນຫ້ານັ້ນແຫຼະ, ແຕ່ຂັນຫ້າທີ່ເປັນອາລົມຂອງຕັນຫາ, ທີ່ເປັນອາລົມຂອງທິດຖິ, ເພິ່ນເລີຍເອີ້ນວ່າອຸປາທານນະຂັນ. ຮູບ ເວທະນາ ສັນຍາ ສັງຂານ ວິນຍານ. ຮູບຄືຮ່າງກາຍ, ເວທະນາຄືຄວາມສຸກ ຄວາມທຸກ ຄວາມເປັນກາງໆ, ສັນຍາຄືຄວາມຈື່ຈຳ ຄວາມຈຳໄດ້ໝາຍຮູ້, ສັງຂານກໍຄືທຳມະຊາດທີ່ປຸງແຕ່ງຈິດໃຈໃຫ້ດີໃຫ້ຮ້າຍ, ວິນຍານຄືທຳມະຊາດທີ່ມາຮູ້ອາລົມ. ຮູ້ອາລົມທາງຕາກໍເອີ້ນວ່າເຫັນ, ຮູ້ອາລົມທາງຫູກໍເອີ້ນວ່າຟັງ, ຮູ້ອາລົມທາງດັງກໍເອີ້ນວ່າດົມ, ຈັ່ງຊີ້ເປັນຕົ້ນ. ຮູບ ເວທະນາ ສັນຍາ ສັງຂານ ວິນຍານນີ້ນະ ມັນບໍ່ທ່ຽງ, ມັນເປັນທຸກ ເປັນອະນັດຕາ. ອາການທີ່ມັນບໍ່ທ່ຽງ ມີແລ້ວບໍ່ມີນັ້ນແຫຼະ ເອີ້ນມັນວ່າທຸກ. ສິ່ງໃດເກີດຂຶ້ນແລ້ວມີຄວາມເສື່ອມສະຫຼາຍໄປເປັນທຳມະດາ, ສິ່ງນັ້ນເອີ້ນວ່າທຸກເນາະ. ສະນັ້ນ ອຸປາທານະຂັນນີ້ມັນເກີດຂຶ້ນຕັ້ງຢູ່ດັບໄປ ແລະ ມັນຍັງເປັນອາລົມຂອງຕັນຫາ, ຕັນຫາຍັງຄອບງຳມັນໄດ້ຢູ່, ເປັນອາລົມຂອງຕັນຫາຢູ່, ມັນເລີຍຊື່ວ່າທຸກ. ເພາະວ່າມັນເກີດຂຶ້ນຕັ້ງຢູ່ ແລະ ກະແຕກດັບໄປ, ມັນຈຶ່ງເອີ້ນວ່າທຸກໃນທີ່ນີ້ເນາະ. ແງ່ ສີວົງໄຊ ສາທຸ ສາທຸ ສາທຸ. ຂ້ານ້ອຍນ້ອມນະມັດສະການພະອາຈານ, ຈະເລີນພອນ, ສາທຸເດີ. ວຽງພຸດ ເພັງສະຫວັນ ກາບສາທຸ. ຂ້ານ້ອຍຢາກຖາມ ການທີ່ປຸກເສກເຄື່ອງລາງຂອງຂລັງ, ເຮັດນ້ຳມົນ, ສູດລົດນ້ຳຕາມວັດຕ່າງໆ ທັງທີ່ບໍ່ແມ່ນຄຳສອນຂອງພະພຸດທະເຈົ້າ, ແຕ່ລະວັດຫຼາຍວັດເພິ່ນຍັງກະທຳຢູ່, ເຊິ່ງນຳພາໃຫ້ຄົນຫຼົງຜິດງົມງາຍ, ສາທຸ. ອັນນີ້ບໍ່ແມ່ນຖາມເດີ, ອັນນີ້ເພິ່ນເລົ່າສູ່ເຮົາຟັງ. ເປັນພຽງຄຳບອກເລົ່າເນາະ, ບໍ່ແມ່ນຄຳຖາມ. ເພິ່ນບອກເລົ່າສູ່ເຮົາຟັງ. ກ້ອນທອງ ໄຊຍະກຸນ ນ້ອມກາບອະນຸໂມທະນາສາທຸເຈົ້າຂ້າ ພະອາຈານ ໄດ້ຄວາມຮູ້ເພີ່ມເຕີມເນາະເຈົ້າຂ້າ. ຈະເລີນພອນ ສາທຸ ຂໍໃຫ້ມີຄວາມສຸກເດີ. ກາບນະມັດສະການພະອາຈານແຊມຂ້ານ້ອຍ ດາວັນເນາະ ສາທຸ ສາທຸ. ທອງຄຳ ດວງພະຈັນ ກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ໄດ້ຍິນຜູ້ເຖົ້າເພິ່ນເວົ້າວ່າ ຄູບາອາຈານ ເຂົ້າກ້ອງຕາລາງເຮືອນ ອອກຕົນຍາດໂຍມບໍ່ໄດ້ ຜິດຫຍັງບໍ່ຂ້ານ້ອຍ? ຄວາມຈິງແລ້ວບໍ່ໄດ້ຜິດຫຍັງດອກເນາະ ບໍ່ໄດ້ຜິດຫຍັງເລີຍນະ. ແຕ່ວ່າຄົນຜູ້ເຖົ້າຜູ້ແກ່ສະໄໝກ່ອນ ເຂົາມັກມີເຄື່ອງລາງຂອງຂລັງເຂົາ ຄັນເຂົ້າໄປໃຕ້ຕາລາງຄົນລະຄາຖາເຂົາລຸຍ ອັນເວດມົນກົນຄາຖາຂອງພາມຂອງຜີເຂົາເຈົ້າຫັ້ນນະ ມັນມີກົນຢູ່ຫັ້ນ. ບາງເທື່ອເຂົາໄປເອົາສິ້ນໄວ້ເທິງເຮືອນບໍ ເຮັດອີ່ຫຍັງຢູ່ເທິງເຮືອນ ລອດຕາລາງເຂົາລະຄາຖາລຸຍ. ອັນນັ້ນກໍເປັນເລື່ອງຂອງຄວາມເຂົ້າໃຈຂອງຄົນທີ່ເຂົາມີເວດມົນກົນຄາຖາໄປ. ແຕ່ໃນພຸດທະສາສະໜາບໍ່ເຄີຍຫ້າມນະ ບໍ່ເຄີຍຫ້າມເຂົ້າກ້ອງລາງເຮືອນ ບໍ່ໄດ້ເປັນຫຍັງ. ເວົ້າງ່າຍໆກໍຄືເຂົ້າໄປໃຕ້ຕາລາງເຮືອນກະບໍ່ເປັນຫຍັງເນາະ. ຕອບແບບນີ້ເດີ ເປັນຄວາມເຂົ້າໃຈຂອງບຸກຄົນ ກຸ່ມຄົນນັ້ນໆ ບໍ່ແມ່ນຂອງຄົນທົ່ວໄປ ບໍ່ແມ່ນຂອງພຸດທະສາສະໜາ ຂໍອະໄພ. ຕຸກຕາ ທອງທະວີວົງ ນ້ອມກາບນະມັດສະການພະອາຈານ FC ຈາກບ້ານຖ້ຳ ເມືອງທ່າແຂກ ແຂວງຄຳມ່ວນເນີພະອາຈານ. ຈະເລີນພອນ ຂໍໃຫ້ມີຄວາມສຸກຄວາມຈະເລີນເດີ. ຝ້າຍ ສຸດສາດາ ກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຖ້າເຮົາສະມາທານສິນແປດອຸໂບສົດຢູ່ບ້ານ ສາມາດເຮັດການຄ້າຂາຍໄດ້ບໍ່ຂ້ານ້ອຍ? ເພິ່ນອາດຈະໄປຟັງອາຈານອົງໜຶ່ງ ອາຈານອົງໜຶ່ງບອກວ່າ ການຮັກສາ ສິນຂໍ້ສາມ ອະພົມມະຈັນ. ຄຳວ່າພົມມະຈັນນີ້ໝາຍເຖິງ ຢູ່ແບບໃດພົມມະຈັນ? ບໍ່ເຮັດສິ່ງທີ່ບໍ່ປະເສີດ, ຢູ່ແບບຜູ້ປະເສີດ, ຢູ່ເໝືອນພົມ ເພິ່ນວ່າ. ພົມບໍ່ມາຄ້າຂາຍດອກ. ຄັນພົມບໍ່ມາຄ້າຂາຍ, ຜູ້ຮັກສາສິນແປດຈຶ່ງບໍ່ຄວນຄ້າຂາຍ. ເປັນເລື່ອງເຂົ້າໃຈຜິດຂອງອາຈານອົງນັ້ນເອງ. ຄຳວ່າອະພົມມະຈັນ ພະພຸດທະເຈົ້າອະທິບາຍໄວ້ເອງແລ້ວວ່າ ພະອະລະຫັນທັງຫຼາຍບໍ່ປະພຶດອະພົມມະຈັນ ຄືການເສບເມຖຸນທຳອັນເປັນທຳຂອງຊາວບ້ານຕະຫຼອດຊີວິດ. ແມ້ຂ້າພະເຈົ້າກໍຈະສະມາທານການປະພຶດອະພົມມະຈັນ ຄືການເສບເມຖຸນທຳອັນເປັນທຳຂອງຊາວບ້ານນີ້ ຕະຫຼອດມື້ໜຶ່ງຄືນໜຶ່ງນີ້. ຂະນັ້ນເພິ່ນບອກໄວ້ແລ້ວວ່າ ການປະພຶດອະພົມມະຈັນ ບໍ່ປະພຶດສິ່ງທີ່ບໍ່ປະເສີດນະ ຄືບໍ່ເສບເມຖຸນທຳເນາະ ບໍ່ໄດ້ກ່ຽວກັບການທຳມາຄ້າຂາຍ. ຍາດໂຍມຮັກສາສິນແປດຢູ່ບ້ານກໍທຳມາຄ້າຂາຍໄດ້ປົກກະຕິນັ້ນແຫຼະ ແຕ່ຢ່າໄປຕົວະເຂົາກໍພໍເນາະ ຢ່າໄປຕົວະເຂົາ. ກໍຕ້ອງຮູ້ເດ້ເນາະ ບໍ່ຂ້າສັດ ບໍ່ລັກຊັບ ບໍ່ປະພຶດບໍ່ປະເສີດ ຄືເສບເມຖຸນ ບໍ່ເວົ້າຕົວະ ບໍ່ດື່ມນ້ຳເມົາ ບໍ່ດີດສີຕີເປົ່າ ເບິ່ງໜັງຟັງເພງ ບໍ່ຊົງມາລາທັດຕອກໄມ້ ທາເຄື່ອງລູບໄລ້ຂອງຫອມ ບໍ່ນັ່ງບໍ່ນອນທີ່ນັ່ງທີ່ນອນສູງໃຫຍ່ ແລະກະ ນີ້ແຫຼະ ຄົບອົງ ອົງຂອງອຸໂບສົດເຮົາ ອົງຂອງສິນແປດເຮົາ ບໍ່ກ່ຽວກັບການທຳມາຄ້າຂາຍອີ່ຫຍັງເລີຍ ກະທຳມາຄ້າຂາຍໄດ້ປົກກະຕິ ທຳມາຄ້າຂາຍໄດ້ປົກກະຕິ ບໍ່ຜິດຫຍັງເດີ ບໍ່ຜິດຫຍັງ. ສາວອະນົງວ່າ ຫຼວງອະໄພບໍ? ນະມັດສະການຂ້ານ້ອຍ ຂໍໂອກາດຖາມ ຈິດທີ່ຮູ້ສຶກທຸກສຸກ ແລະ ອາລົມອື່ນໆໄປໃນປັດຈຸບັນ ແຕ່ເມື່ອຕາຍໄປແລ້ວ ຍັງແມ່ນຈິດດວງນີ້ບໍ່ຂ້ານ້ອຍ ທີ່ຕ້ອງໄປຮັບວິບາກ? ບໍ່ມີອີ່ຫຍັງຈັກໜ້ອຍເລີຍໃນໂລກນີ້ຈະໄປສູ່ໂລກໜ້າ. ຈິດເກີດຂຶ້ນຕອນໃດດັບຕອນນັ້ນ, ຈິດເກີດຂຶ້ນຕອນໃດແລະດັບຕອນນັ້ນ, ເກີດຂຶ້ນຕັ້ງຢູ່ດັບໄປ, ເກີດຂຶ້ນຕັ້ງຢູ່ດັບໄປຕະຫຼອດເວລາເລີຍ. ຈິດດວງນີ້ບໍ່ແມ່ນຈິດດວງຕໍ່ໄປເນາະ. ສະນັ້ນ ຫຼັງຈາກຕາຍປຶບ ຈິດດວງໃໝ່ເກີດຂຶ້ນໃນພົບໃໝ່, ແຕ່ວ່າມັນເນື່ອງກັນ, ມັນເນື່ອງກັນ. ຢ່າງເຊັ່ນໂຕອາຈານເອງນີ້ນະ, ຕອນອາຈານຍັງນ້ອຍໆ ແມ່ນອາຈານບໍ່? ກະແມ່ນຫັ້ນແຫຼະ. ແຕ່ວ່າຕອນນ້ອຍກັບຕອນນີ້ອັນດຽວກັນບໍ່? ຄົນລະຕອນແລ້ວ. ຕອນນ້ອຍຍັງຢູ່ບໍ່? ບໍ່ຍັງຢູ່ແລ້ວ, ດັບໄປແລ້ວ. ແຕ່ວ່າມັນເນື່ອງຈາກຕອນຍັງນ້ອຍຈັ່ງຄ່ອຍມີຕອນນີ້. ຄືກັນເລີຍ. ໄອ້ຈິດທີ່ໄປຮັບສຸກຮັບທຸກໃນອະນາຄົດຫັ້ນນະ, ເປັນຈິດທີ່ເນື່ອງດ້ວຍຈິດດວງເກົ່ານີ້. ແຕ່ບໍ່ແມ່ນຈິດດວງເກົ່າ. ຈິດດວງເກົ່າເກີດຂຶ້ນ ດັບໄປ ດວງໃໝ່ເກີດຂຶ້ນ, ດວງເກົ່າດັບໄປ ດວງໃໝ່ເກີດຂຶ້ນ, ມັນໝູນກັນຢູ່ແບບນີ້. ແຕກດັບໄປ, ດວງສຸດທ້າຍຂອງພົບເອີ້ນວ່າຈຸຕິຈິດ. ເມື່ອຈຸຕິຈິດເກີດຂຶ້ນດັບໄປ, ມັນດັບແລ້ວ ບໍ່ມີອີ່ຫຍັງໄປສູ່ພົບໜ້າ. ແລ້ວເປັນປັດໄຈໃຫ້ມີປະຕິສົນທິຈິດດວງໃໝ່ເກີດຂຶ້ນໃນພົບໜ້າ, ເອີ້ນວ່າເກີດໃນພົບໃໝ່, ກໍບໍ່ແມ່ນດວງເກົ່າແລ້ວເນາະ. ອັນນີ້ຕອບແບບນີ້ເດີ. ຫາກຢາກເຂົ້າໃຈໃຫ້ແຈ່ມແຈ້ງ ກໍລອງໄປສຶກສາອະພິທຳ ຈະໄດ້ເຂົ້າໃຈວ່າກົນໄກຂອງຈິດມັນເປັນແບບໃດເນາະ. ຮັດ ໄຊຍະສອນ, ພະອາຈານບໍ່ສະບາຍເຊົາແລ້ວບໍ່ຂ້ານ້ອຍ? ກະດີຂຶ້ນຫຼາຍແລ້ວເດີ ດີຂຶ້ນຫຼາຍແລ້ວ. ນະມັດສະການພະອາຈານ, ອິນຊີແມ່ນຫຍັງຂ້ານ້ອຍ? ຊ່ວຍອະທິບາຍໃຫ້ຂ້ານ້ອຍເຂົ້າໃຈແຈ່ມແຈ້ງແດ່ຂ້ານ້ອຍ. ຄັນອະທິບາຍສັບຄຳວ່າອິນຊີກໍຄືຄວາມເປັນໃຫຍ່ ຄວາມເປັນໃຫຍ່ເນາະ. ແຕ່ວ່າອິນຊີມີຫຼາຍແບບ, ອິນຊີມີຢູ່ 22 ຢ່າງ. ບາງເທື່ອເພິ່ນເວົ້າອິນຊີຫ້າຄື ຕາ ຫູ ຂໍອະໄພ, ອິນຊີຫ້າຄື ສັດທິນຊີ ວິລິຍິນຊີ ສະຕິນຊີ ສະມາທິນຊີ ປັນຍິນຊີກໍມີ. ອິນຊີຄືສັດທາ, ອິນຊີຄືວິລິຍະ, ອິນຊີຄືສະຕິ, ອິນຊີຄືສະມາທິ, ອິນຊີຄືປັນຍາກໍມີເນາະ. ບາງເທື່ອເພິ່ນບອກອິນຊີຫົກ, ສຳລວມອິນຊີຄືຫຍັງ? ເຫັນບໍ່? ຈັກຂຸນຊີຄືຕາ, ໂສຕິນຊີຫູ, ຄານິນຊີດັງ, ຊິວຫິນຊີລີ້ນ, ກາຍິນຊີກາຍ ແລະ ມະນິນຊີຄືໃຈ. ບາງເທື່ອເວົ້າອິນຊີສອງຄືອິດຖິນຊີ ແລະ ປຸລິສິນຊີກໍມີ. ຄວາມເປັນຍິງ ຄວາມເປັນຊາຍ ເປັນອິນຊີຢ່າງໜຶ່ງພ້ອມເນາະ. ສະນັ້ນອິນຊີຈຶ່ງມີຫຼາຍຢ່າງ. ບາງເທື່ອບອກວ່າອິນຊີຫ້າ, ອິນຊີຫ້າມີຫຍັງແດ່? ສຸຂິນຊີ ທຸກຂິນຊີ ໂສມະນັດສິນຊີ ໂທມະນັດສິນຊີ ອຸເປກຂິນຊີ. ເວົ້າເລື່ອງຂອງເວທະນາຫ້າເປັນອິນຊີກໍມີ. ບາງເທື່ອອະນັນຍະຕັນຍັດສາມີຕິນຊີ ອັນຍິນຊີ ອັນຍາຕາວິນຊີ ເປັນຊື່ຂອງປັນຍາໃນມັກໃນຜົນ ຄືໂຕສຳມາທິດຖິໃນມັກຜົນນັ້ນກໍມີ. ແລ້ວແຕ່ວ່າເພິ່ນຊິໄປອະທິບາຍອິນຊີນັ້ນໃນພະສູດໃດ ເຈາະຈົງຢາກເວົ້າຫຍັງ. ແຕ່ວ່າຄຳວ່າອິນຊີໝາຍເຖິງຄວາມເປັນໃຫຍ່ ຄວາມເປັນໃຫຍ່ໃນການດຳເນີນໄປໃນທຳນັ້ນໆເນາະ. ຈະບອກວ່າມັນແມ່ນອີ່ຫຍັງແທ້ ອັນໃດແທ້? ໂອ້ ຄຳຖາມເພິ່ນຫຼາຍແບບຜູ້ນີ້ນີ້ ຊື່ຫຍັງ ຊື່ເດືອນວະ? ນະມັດສະການພະອາຈານ, ພຸດໂທແມ່ນຫຍັງຂ້ານ້ອຍ? ຊ່ວຍອະທິບາຍຂ້ານ້ອຍແຈ່ມແຈ້ງແດ່. ບໍ່ຮູ້ວ່າເພິ່ນຢາກຮູ້ແທ້ບໍ່ພຸດໂທນີ້? ພຸດໂທເປັນພາສາບາລີ ມາຈາກພຸດທະທາດ ທີ່ແປວ່າຮູ້ ມາລົງປັດໄຈເຂົ້າໄປ ລົງຕະປັດໄຈ ຫຼື ກະຕະປັດໄຈ ແລະ ມີການແປງເປັນພຸດທະ ລົງສິວິພັດແປງສິເປັນໂອ ກໍເລີຍແປວ່າ ພຸດໂທ ແປວ່າຜູ້ຮູ້. ຮູ້ຫຍັງລະຜູ້ຮູ້ເນ່ຍ? ຮູ້ທຸກສິ່ງທຸກຢ່າງບໍ່ມີເຫຼືອ. ແຕ່ຮູ້ທີ່ເປັນເຫດໃຫ້ເປັນພຸດທະໄດ້ນີ້ກໍຄື ຮູ້ທຸກຕາມຄວາມເປັນຈິງ, ຮູ້ເຫດເກີດທຸກຕາມຄວາມເປັນຈິງ, ຮູ້ເຫດດັບທຸກຕາມຄວາມເປັນຈິງ, ໃຫ້ຮູ້ທາງໄປສູ່ຄວາມດັບທຸກຕາມຄວາມເປັນຈິງ ແລ້ວໄດ້ສັບພັນຍຸຕະຍານມາ. ສັບພັນຍຸຕະຍານນັ້ນແຫຼະເປັນເຫດໃຫ້ຮູ້ທຸກສິ່ງທຸກຢ່າງ. ນີ້ເອີ້ນວ່າພຸດທະ. ແຕ່ຫາກເວົ້າສະພາວະຂອງມັນກໍຄືໂຕປັນຍາ. ປັນຍານັ້ນແຫຼະເອີ້ນວ່າພຸດທະເນາະ. ຫວັງວ່າຈະເຂົ້າໃຈເນາະ. ໂອ້ ພະອາຈານຂະຫຍາຍຄຳວ່າມົນດົບແດ່ຂ້ານ້ອຍ. ສ້າງມົນດົບ ມົນດົບກໍຄືພວກນັ້ນແຫຼະເນາະ ສາລາທີ່ບໍ່ມີຫຼັງຄາເປັນຕົ້ນເນາະ ເອີ້ນວ່າມົນດົບ. ມົນດົບ ມັນຢູ່ໃນພວກເສນາສະນະ ເປັນພວກເສນາສະນະ. ເພິ່ນບອກວ່າ ເຮືອນຍອດທີ່ມີຂະໜາດໃຫຍ່ ມີຮູບສີ່ຫຼ່ຽມຈະຕຸລັດ ເປັນຮູບຕັດມຸມ ຫຼັງຄາທີ່ເປັນຊົງເໝືອນກັບຈອມແຫ ເພິ່ນວ່າເນາະ. ປະມານນັ້ນແຫຼະ ມົນດົບ. ໂອ້ ໃຊ້ເວລາຫຼາຍແລ້ວເດ້ມື້ນີ້ນີ້. ກາບພະອາຈານ, ຂ້ານ້ອຍຂໍຖາມ, ການບູຊາພະຢູ່ຮ້ານພະເຮືອນ ຕ້ອງແຕ່ງຂັນຫ້າຂັນແປດບໍ່? ແລະ ຂັນແປດຕ້ອງໃສ່ທຽນເຫຼັ້ມບາດທຸກຄັ້ງບໍ່? ຕາມເຄີຍເຫັນຜູ້ເຖົ້າເພິ່ນເຄີຍເຮັດມາ, ດອກໄມ້ບູຊາຕ້ອງເອົາໄວ້ລຸ່ມທຽນ ຫຼື ຢູ່ເທິງທຽນກໍໄດ້. ຂ້ານ້ອຍຂໍຄວາມກະຈ່າງແຈ້ງແດ່. ຄວາມຈິງແລ້ວນີ້ເນາະ ໃນພຸດທະສາສະໜາບໍ່ເຄີຍໄດ້ສອນເລື່ອງຂອງຂັນຫ້າຂັນແປດອີ່ຫຍັງເລີຍຍາດໂຍມ, ບໍ່ໄດ້ສອນໄວ້ເລີຍນະ. ເພາະສະນັ້ນຂັນຫ້າຂັນແປດກໍເລີຍເປັນເລື່ອງຂອງຜູ້ເຖົ້າບູຮານລາວເຮົາເທົ່ານັ້ນເອງເນາະ. ແຕ່ວ່າການບູຊາເນີ້ຍ ພະພຸດທະເຈົ້າສອນບໍ່? ສອນ. ບູຊາດ້ວຍດອກໄມ້ ດ້ວຍຂອງຫອມ ດ້ວຍປະທີບ ທູບທຽນທັງຫຼາຍ, ບູຊາດ້ວຍຜ້າຜ່ອນທັນສະໄໝ ບູຊາໄດ້. ສະນັ້ນ ຂັນຫ້າມີຫຼືບໍ່ມີກໍໄດ້, ຂັນແປດມີຫຼືບໍ່ມີກໍໄດ້, ຈະໃສ່ທຽນເຫຼັ້ມບາດ ຫຼືບໍ່ໃສ່ທຽນເຫຼັ້ມບາດ ແລ້ວແຕ່ຄວາມສະດວກຂອງເຮົາ. ຈະເອົາທຽນໄວ້ເທິງ ດອກໄມ້ໄວ້ລຸ່ມ ແລ້ວແຕ່ເຮົາ. ເຮົາຕ້ອງການຈະໃຫ້ເປັນແບບໃດ ທີ່ມັນສວຍງາມ ທີ່ຄິດວ່າຢາກຈະນ້ອມບູຊາຄຸນຂອງພະພຸດທະເຈົ້າໄດ້ເນາະ. ບໍ່ຈຳເປັນວ່າຕ້ອງມີຂັນຫ້າ ຕ້ອງມີຂັນແປດທຸກເທື່ອ, ບໍ່ຈຳເປັນວ່າຕ້ອງມີທຽນເຫຼັ້ມບາດ ຫຼືບໍ່ມີທຽນເຫຼັ້ມບາດ. ຈະບູຊາແບບໃດໄດ້ທັງໝົດເລີຍ, ບໍ່ຜິດເດີ, ເຮັດແບບໃດກໍບໍ່ຜິດເດີ. ກະຄົງຈະໝົດຄຳຖາມເນາະ, ຄຳຖາມແລ້ວ. ກະໃຊ້ເວລາມາກະດົນເຕີບແລ້ວ ປະມານຊົ່ວໂມງກວ່າໆ. ມື້ນີ້ກະຄົງຈະພໍສົມຄວນກ່ອນ. ຂໍອະນຸໂມທະນານຳທຸກຄົນທຸກທ່ານເດີ. ຄຳຖາມໃດທີ່ອາດຕະມາຕອບໄປແລ້ວຍັງບໍ່ແຈ່ມແຈ້ງ ກໍສາມາດຖາມເຂົ້າມາອີກໃໝ່ໄດ້. ສ່ວນຄຳຖາມໃດທີ່ບໍ່ເຫັນ ທີ່ບໍ່ທັນໄດ້ຕອບ ກໍຂໍອະໄພນຳ ແລ້ວກໍເຫັນມື້ໃດກໍຂໍຍົກຍອດໄປເປັນມື້ໃໝ່. ອາດຕະມາໃຊ້ຄຳເວົ້າຄຳໃດໄປ ຫາກກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນກຸສົນທັງຫຼາຍເຫຼົ່າໃດທີ່ທ່ານທັງຫຼາຍຜູ້ມາຮ່ວມຮັບຟັງໄດ້ເຮັດແລ້ວ ກໍຂໍອະນຸໂມທະນາສາທຸການນຳ. ອາດຕະມາພາບໄດ້ເຮັດບຸນກຸສົນອັນໃດອັນໜຶ່ງກໍຕາມ ກໍຂໍແບ່ງບຸນທັງໝົດໃຫ້ກັບທຸກຄົນທຸກທ່ານ ຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊ ໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.